ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܘܚ ܡܢܕܪܫ ܕܝܘܚ ܥܡܘܟܘܢ ܒܡܨܥܝܘܬܐ ܕܐܗܐ Facebook، ܩܕ ܝܠܗ ܚܕܐ ܐܘܪܚܐ ܩܕ ܡܡܛܝܬܐ ܕܚܒܪܐ ܕܐܠܗܐ ܡܢ ܟܬܒ̈ܐ ܩܕܝܫ̈ܐ، ܡܠܦܢܘܬܐ ܕܥܕܬܐ، ܡܣܦܝܢܘܬܐ ܘتقليد ܕܥܕܬܢ ܩܕܝܫܬܐ. ܩܕܡ ܟܡܐ ܫܒܘܥ̈ܐ ܗܡܙܘܡ ܗܘܐ ܠܢ ܒܘܬ ܡܥܡܘܕܝܬܐ، ܐܕܝܐ ܡܢܕܪܫ ܩܐ ܐܕܝܘܡ ܡܠܘܐܐ ܕܝܢ ܡܢܕܪܫ ܒܬ ܗܘܐ ܒܘܬ ܡܥܡܘܕܝܬܐ. ܩܐ ܐܕܝܘܡ ܒܬ ܗܡܙܡܚ ܒܘܬ ܚܕ ܡܠܘܐܐ، موضوع ܪܒܐ ܐܢܢܩܝܐ ܓܘ تقليد، ܡܣܦܝܢܘܬܐ ܕܥܕܬ̈ܐ ܫܠܝܚܝܬ̈ܐ، الكنائس الرسولية، ܘܕܗܘ ܡܠܘܐܐ ܕܐܕܝܘܡ ܝܠܗ ܡܥܡܘܕܝܬܐ ܕܝܠܕ̈ܐ ܙܥܘܪ̈ܐ ܓܘ ܟܬܒܐ ܩܕܝܫܐ. ܣܒܒ ܪܒܐ ܟܐ ܐܬܝ ܒܘܩܪ̈ܐ بالنسبة ܕܡܥܡܘܕܝܬܐ ܕܝܠܕ̈ܐ ܙܥܘܪ̈ܐ، ܐܝܟܐ ܝܠܗ ܦܝܫܬܐ ܡܘܕܟܪܬܐ ܓܘ ܟܬܒܐ ܩܕܝܫܐ، ܘܩܡܘܕܝ ܐܚܢܢ ܟܐ ܡܥܡܕܚ ܠܗܘܢ ܝܠܕ̈ܐ ܙܥܘܪ̈ܐ. ܡܢܕܝ ܩܕܡܝܐ، ܩܕ ܝܠܗ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܕܐܡܪܐ ܝܠܗ، ܐܡܝܪܗ ܐܠܝܗܝ: ܚܘܫܘܢ ܓܘ ܟܠܗ ܥܠܡܐ ܡܟܪܙܘܢ ܐܘܢܓܠܝܘܢ ܓܘ ܟܠܗ ܒܪܝܬܐ، ܗܘ ܕܗܡܢ ܘܥܡܕ ܒܬ ܦܪܩ، ܗܘ ܕܠܐ ܗܡܢ ܒܬ ܦܐܫ ܕܝܢܐ. ܡܪܩܘܣ 16:15 ܗܠ 16. ܡܢܕܪܫ ܓܘ ܟܪܘܙܘܬܐ ܕܡܪܝ ܡܬܝ ܐܡܪܐ ܝܠܗ: ܚܘܫܘܢ ܬܠܡܕܘܢ ܟܠܗ ܐܡܘܬ̈ܐ ܘܡܥܡܕ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܬܝ 28:19. ܩܕ ܐܗܐ ܝܠܗ ܦܘܩܕܢܐ ܕܡܪܢ، ܐܘܦ ܚܕ ܠܐ ܡܨܐ ܩܕ ܦܠܛ ܘܕܪ ܡܢ ܕܐܗܐ ܦܘܩܕܢܐ ܕܡܪܢ. ܡܢܕܝ ܐܚܪܢܐ ܓܘ ܕܐܗܐ ܦܘܩܕܢܐ ܕܡܪܢ ܠܐ ܝܠܗ ܡܕܟܘܪܐ ܝܠܕ̈ܐ ܙܥܘܪ̈ܐ ܝܢ ܓܘܪ̈ܐ، ܒܐܡܪܐ ܘܡܥܡܕܝܬܘܢ ܠܗܝ، ܩܕ ܝܠܗ ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܩܕ ܗܘ ܕܗܡܢ ܘܥܡܕ ܒܬ ܗܘܐ ܠܗ خلاص، ܦܘܪܩܢܐ. ܥܕܢܐ ܕܫܠܝܚ̈ܐ ܘܓܘ ܟܬܒܐ ܕܦܪܟܣܝܣ، ܝܥܢܝ ܣܘܥܪܢܐ ܕܫܠܝܚ̈ܐ، أعمال الرسل، ܒܬ ܚܙܚ ܕܐܟܝ ܕܚܕܐ ܒܟܬܐ ܫܡܗ ܠܘܕܝܐ، ܩܕ ܬܘܒ ܠܗ ܘܩܘܒܠ ܠܗ ܠܡܥܡܘܕܝܬܐ ܗܝ ܘܟܠܗ ܒܝܬܗ. أعمال الرسل، ܩܦܠܐܘܢ ܕ16، ܓܪܓܐ ܕ14 15. ܚܕܐ ܡܢ ܕܐܢܝ ܒܟܬܬ̈ܐ ܠܘܕܝܐ ܝܗܘܐ ܙܒܢܢܬܐ ܕܐܪܓܘܢܐ، ܣܓܕܢܬܐ ܕܐܠܗܐ، ܡܢ ܡܕܝܢܬܐ ܬܘܐܛܝܪܐ. ܐܗܐ ܦܬܚ ܠܗ ܠܒܗ ܡܪܝܐ، ܡܨܝܬ ܠܗ ܡܢܕܝܢ̈ܐ ܕܗܡܙܘܡܐ ܝܗܘܐ ܦܘܠܘܣ. ܩܕ ܡܪܝ ܦܘܠܘܣ ܡܟܪܘܙܐ ܝܗܘܐ ܓܘ ܟܪܘܙܘܬܗ، ܘܚܕ ܡܢ ܕܐܢܫ̈ܐ ܩܕ ܩܘܒܠܢ ܟܪܘܙܘܬܗ ܝܗܘܐ ܐܗܐ ܒܟܬܐ ܠܘܕܝܐ. ܡܢ ܒܬܪ ܕܥܡܕ ܠܗ ܐܗܐ، ܝܥܢܝ ܠܘܕܝܐ ܥܡܕ ܠܗ، ܘܟܠ ܒܝܬܗ ܦܝܫ ܠܗܘܢ ܡܘܥܡܕܐ، ܟܠ ܒܝܬܗ. ܠܐܟܐ ܡܥܢܝܐ ܝܠܗ ܟܠ ܒܝܬܗ. ما ممكن ܝܠܗ ܩܕ ܠܝܬ ܗܘܐ ܝܠܕ̈ܐ ܙܥܘܪ̈ܐ ܓܘ ܒܝܬܘܬܐ ܕܠܘܕܝܐ ܩܕ ܩܘܒܠ ܠܗܘܢ ܥܡܕܐ. ܩܐ ܒܘܬ ܗܕܟ ܡܨܚ ܐܡܪܚ ܩܕ ܐܝܬ ܗܘܐ ܝܠܕ̈ܐ ܙܥܘܪ̈ܐ ܓܘ ܒܝܬܘܬܐ ܕܠܘܕܝܐ ܩܕ ܐܘܦ ܐܢܝ ܩܘܒܠ ܠܗܘܢ ܥܡܕܐ. ܚܪܬܐ ܐܝܡܢ ܕܡܪܝ ܦܘܠܘܣ ܝܗܘܐ ܓܘ ܒܝܬ ܐܣܝܪ̈ܐ، ܝܥܢܝ ܓܘ سجن، ܢܛܘܪܐ ܕܒܝܬ ܐܣܝܪ̈ܐ، ܝܥܢܝ حارس، ܛܠܒ ܠܗ ܩܕ ܦܪܩ، ܝܥܢܝ ܩܕ ܩܒܠ ܦܘܪܩܢܐ. ܥܡܕ ܠܗ ܐܘܦ ܗܘ ܘܟܠܝܗܝ ܐܢܫ̈ܐ ܕܒܝܬܗ. ܗܝܓܗ ܗܡܙܡ ܠܗܘܢ ܐܠܗ ܗܡܙܡܢ ܕܡܪܝܐ ܘܠܟܠܝܗܝ ܐܢܝ ܓܘ ܒܝܬܗ. ܠܘܒܠܝ ܠܗ ܒܝܕܥܢ̈ܐ ܒܠܝܠܐ ܘܚܘܠܝ ܠܗ ܡܢ ܕܪ̈ܒܬܝܗܝ. ܒܣ ܕܐܗܐ، ܗܡܙܘܡܐ ܒܣ ܕܐܗܐ ܢܛܘܪܐ ܩܕ ܝܗܘܐ ܢܛܘܪܐ ܕܒܝܬ ܐܣܝܪ̈ܐ ܩܕ ܝܗܘܐ ܡܪܝ ܦܘܠܘܣ ܓܘ ܒܝܬ ܐܣܝܪ̈ܐ، ܐܡܪܐ ܥܡܕ ܠܗ ܐܗܐ ܢܛܘܪܐ، ܥܡܕ ܠܗ ܘܗܘ ܘܟܠܝܗܝ ܐܢܫ̈ܐ ܕܒܝܬܐ. ܐܘܦ ܠܐܟܐ ܩܕ ܝܠܗ ܐܫܟܪܐ ܩܕ ܐܘܦ ܝܠܕ̈ܐ ܙܥܘܪ̈ܐ ܩܕ ܝܗܘܐ ܓܘ ܕܐܢܝ ܒܝܬܘܝܬ̈ܐ ܘܩܘܒܠ ܠܗܘܢ ܪܙܐ ܕܡܥܡܘܕܝܬܐ. ܡܢܕܪܫ ܓܘ ܐܓܪܬܐ ܕܡܪܝ ܦܘܠܘܣ ܩܕܡܝܬܐ ܩܐ ܩܘܪ̈ܢܬܝܐ، ܒܐܡܪܐ ܝܠܗ ܡܪܝ ܦܘܠܘܣ ܩܕ ܡܘܥܡܕ ܠܗ ܒܝܬܐ ܕܣܛܦܢܘܣ. ܐܠܦ ܩܘܪ̈ܢܬܝܐ، ܩܕܡܝܬܐ ܕܩܘܪ̈ܢܬܝܐ، 1:16. ܡܢܕܪܫ ܗܪ ܡܢ ܐܓܪ̈ܬܐ ܕܡܪܝ ܦܘܠܘܣ، ܝܥܢܝ رسائل بولس الرسول، ܐܝܡܢ ܡܬܒܚ ܒܪܩܘܒܠܝܘܬܐ، compare، مقارنة، ܒܝܢܬ ܡܥܡܘܕܝܬܐ ܘܒܝܢܬ ܓܙܘܪܬܐ، الختان، ܩܕ ܐܗܐ ܓܙܘܪܬܐ، الختان، ܩܕ ܝܗܘܐ ܦܘܩܕܢܐ ܕܐܠܗܐ ܩܐ ܒܢܝ̈ ܝܣܪܝܠ ܩܕ ܓܙܪܝ ܗܘܘ ܒܢܘܢܝܗܝ ܝܘܡܐ ܕ8. ܡܥܡܘܕܝܬܐ ܕܡܫܝܚܐ ܘܕܝܗܒܐ ܠܗ ܩܐ ܕܝܢ ܩܕ ܐܚܢܢ ܩܒܠܚ ܡܥܡܘܕܝܬܐ ܡܫܝܚܝܬܐ، ܫܩܠ ܠܗ ܫܘܦܐ ܕܓܙܘܪܬܐ، ܩܕ ܡܢܕܪܫ ܡܪܝ ܦܘܠܘܣ ܩܐ ܩܘܠܣܝ̈ܐ 2، ܓܪܓܐ ܕ11 ܗܠ 12، ܗܕܟܐ ܒܐܡܪܐ ܝܠܗ: ܐܘܦ ܒܝܗ ܐܚܬܘܢ ܦܝܫ ܠܘܟܘܢ ܓܙܝܪ̈ܐ ܒܓܙܘܪܬܐ ܕܠܐ ܒܐܝܕܬ̈ܐ، ܐܠܐ ܒܫܠܚܬܐ ܕܟܝܢܐ ܕܚܛܝܐ ܒܓܙܘܪܬܐ ܒܝܕ ܡܫܝܚܐ. ܦܝܫ ܠܘܟܘܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ، ܦܝܫ ܠܘܟܘܢ ܡܘܩܡܐ ܥܡܗ ܒܗܝܡܢܘܬܐ ܒܚܝܠܐ ܕܐܠܗܐ، ܕܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܩܕ ܠܐܟܐ ܒܝܕܥܝܐ ܝܘܚ، ܘܡܪܝ ܦܘܠܘܣ ܡܙܒܘܛܐ ܝܠܗ ܩܕ ܡܥܡܘܕܝܬܐ ܫܩܠ ܠܗ ܫܘܦܐ ܕܓܙܘܪܬܐ، ܩܕ ܝܗܘܐ ܦܘܩܕܢܐ ܕܐܠܗܐ ܩܐ ܛܝܦܐ ܒܢܝ̈ ܝܣܪܝܠ. ܡܢܕܪܫ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ ܕ10، ܕ1 ܗܠ 6، ܡܪܝ ܦܘܠܘܣ ܡܕܟܘܪܐ ܝܠܗ ܩܕ ܒܢܝ̈ ܝܣܪܝܠ ܟܠܝܗܝ ܦܝܫ ܠܗܘܢ ܥܡܝܕܐ، ܝܥܢܝ ܩܘܒܠ ܠܗܘܢ ܡܥܡܘܕܝܬܐ ܒܝܕ ܥܢܢܐ، ܝܥܢܝ ܒܝܕ ܥܝܒܐ ܘܒܝܕ ܝܡܐ. ܩܦܠܐܘܢ ܕ10، 1 ܗܠ 6، ܒܐܡܪܐ ܡܪܝ ܦܘܠܘܣ: ܐܚܘܢܘ̈ܬܝ، ܒܥܝܢ ܕܝܕܥܝܬܘܢ ܕܐܒܗ̈ܬܢ ܟܠܝܗܝ ܬܚܘܬ ܥܢܢܐ ܗܘܐ ܠܗܘܢ ܘܟܠܝܗܝ ܡܢ ܓܘ ܝܡܐ ܥܒܝܪ ܠܗܘܢ. ܟܠܝܗܝ ܠܡܘܫܐ ܦܝܫ ܠܗܘܢ ܥܡܝܕܐ ܒܥܢܢܐ ܘܒܝܡܐ، ܝܥܢܝ ܒܥܝܒܐ ܘܒܝܡܐ، ܟܠܝܗܝ ܚܕܐ ܡܐܟܘܠܬܐ ܪܘܚܢܝܬܐ ܐܟܝܠ ܠܗܘܢ. ܐܝܡܢ ܕܚܙܚ ܓܘ ܟܬܒܐ ܩܕܝܫܐ ܩܘܠܐ ܕܐܠܗܐ ܩܐ ܐܒܪܗܡ ܒܘܬ ܓܙܘܪܬܐ، ܩܕ ܐܘܦ ܝܠ̈ܐ ܙܥܘܪ̈ܐ ܦܝܫܐ ܝܗܘܘ ܚܒܝܫܐ ܓܘ ܕܐܗܐ ܩܘܠܐ، عهد، ܩܕ ܩܘܠܐ ܕܐܠܗܐ ܩܐ ܒܢܝ̈ ܝܣܪܝܠ، ܠܐ ܝܗܘܐ ܒܐܡܪܐ ܝܠ̈ܐ ܙܥܘܪ̈ܐ ܠܐ ܝܢܐ ܓܘ ܕܐܗܐ ܩܘܠܐ، ܐܠܐ ܐܘܦ ܝܠ̈ܐ ܙܥܘܪ̈ܐ ܦܝܫܐ ܝܗܘܘ ܚܘܫܒܢܐ ܓܘ ܕܐܗܐ ܩܘܠܐ، ميثاق، عهد، ܩܕ ܟܠ ܐܘܪܙܐ ܒܬ ܦܐܫ ܗܘܐ ܓܙܝܪܐ ܠܝܘܡܐ ܕ8. ܡܢ ܟܬܒܐ ܩܕܝܫܐ ܥܬܝܩܬܐ، العهد القديم، ܩܦܠܐܘܢ ܕ17، 9 ܗܠ 14، ܐܡܝܪܗ ܐܠܗܐ ܠܐܒܪܗܡ: ܐܢܬ ܠܩܘܠܝ ܢܛܪܬ، ܐܢܬ ܘܙܪܥܘܟ ܒܬܪܘܟ ܠܕܪ̈ܘܬܝܗܝ. ܐܗܐ ܠܩܘܠܝ ܢܛܪܝܬܘܢ، ܒܝܠܝ ܘܒܝܠܘܟܘܢ، ܒܝܠ ܙܪܥܘܟ ܒܬܪܘܟ، ܦܐܫ ܓܙܝܪܐ ܐܠܘܟܘܢ ܟܠ ܐܘܪܙܐ. ܒܬܪ 8 ܝܘܡܢ̈ܐ ܦܐܫ ܓܙܝܪܐ ܐܠܘܟܘܢ ܟܠ ܐܘܪܙܐ ܕܪܘܟܘܢ. ܘܐܝܬ ܒܝܬܐ ܙܒܝܢܐ ܙܘܙܐ ܡܢ ܟܠ ܒܪ ܢܘܟܪܝܐ ܕܠܐ ܝܠܗ ܡܢ ܙܪܥܘܟ. ܩܕ ܐܗܐ ܝܗܘܐ ܦܘܩܕܢܐ ܕܐܠܗܐ ܩܐ ܒܒܢ ܐܒܪܗܡ، ܘܝܠܗ ܚܕ ܡܢܕܝ ܪܒܐ ܟܝܢܝܐ، طبيعي، ܩܕ ܝܠ̈ܐ ܙܥܘܪ̈ܐ ܠܐ ܡܨܝ ܗܘܘ ܩܛܥܝ ܗܘܘ ܡܢܕܝ ܒܓܢܝܗܝ. ܡܢ ܣܒܒ ܗܠ ܝܢܐ ܙܥܘܪ̈ܐ، ܠܐ ܝܢܐ ܡܛܝܐ ܫܢ̈ܐ ܕܟܡܝܠܘܬܐ ܘܕܦܪܡܝܬܐ ܩܕ ܡܨܝ ܦܪܫܝ، ܐܠܐ ܐܒܗ̈ܐ ܟܐ ܩܛܥܝ ܗܘܘ ܡܢ ܓܒܐ ܕܒܢܘܢ̈ܐ ܘܒܢܬ̈ܐ ܕܝܗܝ. ܚܕ ܡܢܕܝ ܐܚܪܢܐ ܩܕ ܐܝܡܢ ܓܘ ܟܬܒܐ ܩܕܝܫܐ ܡܢܕܪܫ ܩܕ ܡܕܟܘܪܐ ܝܠܗ ܚܕ ܪܡܙܐ ܐܚܪܢܐ ܕܥܡܕܐ ܓܘ ܟܬܒܐ ܩܕܝܫܐ، ܓܘ ܥܬܝܩܬܐ، ܘܩܕ ܗܘ ܝܗܘܐ ܩܒܘܬܐ ܕܢܘܚ، ܒܪܝܬܐ 7:1. ܩܕ ܡܢܕܪܫ ܡܪܝ ܦܘܠܘܣ ܓܘ ܐܓܪܬܐ ܩܕܡܝܬܐ ܩܕ ܗܡܙܘܡܐ ܝܠܗ ܒܘܬ ܛܘܦܢܐ ܘܒܘܬ ܩܒܘܬܐ، ܩܕ ܐܗܐ ܝܗܘܐ ܚܕ ܪܡܙܐ ܕܥܡܕܢ ܓܘ ܟܬܒܐ ܩܕܝܫܐ. ܡܢ ܠܐܟܐ ܩܕ ܥܕܬܐ ܐܝܡܢ ܕܡܟܪܘܙܐ ܝܠܗ ܩܕ ܦܝܫܝ ܥܡܝܕܐ ܝܠ̈ܐ ܙܥܘܪ̈ܐ، ܩܕ ܥܕܬܐ ܒܐܡܪܐ ܝܠܗ ܡܢ ܣܒܒ ܕܐܒܗ̈ܐ، ܡܢ ܣܒܒ ܒܒܐ ܘܝܡܐ ܝܢܐ ܡܫܝܚܝ̈ܐ، ܝܢܐ ܥܕܬܢܝ̈ܐ، ܝܢܐ ܡܗܘܡܢ̈ܐ، ܩܐ ܒܘܬ ܗܕܟ ܥܕܬܐ ܡܥܡܕܐ ܝܠ̈ܐ ܙܥܘܪ̈ܐ، ܟܐ ܡܥܡܕܐ ܠܗܘܢ ܥܕܬܐ ܝܠ̈ܐ ܘܒܢܬ̈ܐ ܠܦܘܬ ܗܝܡܢܘܬܐ ܕܐܒܗ̈ܬܝܗܝ، ܝܥܢܝ ܐܒܗ̈ܐ ܟܐ ܩܛܥܝ ܡܢ ܓܒܐ ܕܝܠܕܝܗܝ. ܗܠܒܬ ܐܝܢܐ ܓܘ ܟܬܒܐ ܩܕܝܫܐ ܕܥܬܝܩܬܐ ܩܕ ܐܗܐ ܓܙܘܪܬܐ ܝܗܘܐ ܐܚܟܝ ܩܐ ܐܘܪ̈ܙܐ، ܐܝܢܐ ܓܘ ܚܕܬܐ، ܓܘ عهد الجديد، ܩܕ ܐܗܐ ܡܥܡܘܕܝܬܐ ܝܠܗ ܩܐ ܟܠ، ܩܐ ܝܠ̈ܐ، ܩܐ ܒܢܬ̈ܐ، ܩܐ ܐܘܪ̈ܙܐ، ܩܐ ܢܩܒ̈ܐ، ܩܐ ܝܠ̈ܐ، ܩܐ ܡܥܡܘܕܝܬܐ ܕܐܢܝ ܓܘܪ̈ܐ، ܕܐܬܚ ܒܬ ܗܡܙܡܚ ܒܬܪ ܕܐܗܐ ܗܡܙܡܬܢ. ܩܐ ܒܘܬ ܗܕܟ ܓܘ ܚܕ ܒܝܬܐ ܡܫܝܚܝܐ ܠܝܬܢ ܚܕ ܦܪܫܬܐ ܕܝܠ̈ܐ ܙܥܘܪ̈ܐ ܡܢ ܐܒܗ̈ܐ. ܩܕ ܐܗܐ ܡܢܕܝ ܡܐ ممكن ܝܠܗ ܩܕ ܠܝܬܢ ܚܕ ܒܒܐ ܝܢ ܚܕ ܝܡܐ ܩܕ ܫܒܩܝ ܝܠ̈ܐ ܙܥܘܪ̈ܐ ܓܪܘܣܝ ܒܢܘܫܝܗܝ. ܣܢܝܩܐ ܝܠܗ ܠܚܘܒܐ ܕܐܒܗ̈ܐ، ܣܢܝܩܐ ܝܢܐ ܠܡܐܟܘܠܬܐ، ܣܢܝܩܐ ܝܠܗ ܠܠܒܫܬܐ، ܣܢܝܩܐ ܝܠܗ ܩܕ ܡܚܙܝ ܒܒܐ ܘܝܡܐ ܚܘܒܐ ܩܐ ܝܠ̈ܐ. ܩܐ ܒܘܬ ܗܕܟ ܐܗܐ ܡܢܕܝ ܝܠܗ ܚܕ ܡܢܕܝ ܟܝܢܝܐ. ܡܢ ܓܒܐ ܐܚܪܢܐ ܩܕ ܗܘ ܡܢܕܝ ܕܒܣ ܨܦܝܝ ܩܕ ܝܗܒܚ ܠܗ ܩܐ ܝܠܢ ܝܠܗ ܡܥܡܘܕܝܬܐ. ܘܐܝܡܢ ܕܥܕܬܐ ܡܥܡܘܕܐ ܝܠܗ ܝܠ̈ܐ ܙܥܘܪ̈ܐ، ܐܦܢ ܐܢܝ ܕܠܐ ܝܢܐ ܦܪܡܐ، ܐܠܐ ܡܘܕܝ؟ ܐܠܐ ܐܒܗ̈ܐ ܝܢܐ ضمين، ܝܢܐ كفيل، ܩܕ ܓܪܘܣܝ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܓܘ ܗܝܡܢܘܬܐ، تربية ܡܫܝܚܝܬܐ. ܡܢ ܣܒܒ ܩܡܘ؟ ܡܢ ܣܒܒ ܩܕ ܐܒܗ̈ܐ، ܦܪܝܫܐܝܬ ܓܘ ܥܕܬܐ ܕܡܕܢܚܐ ܩܐ ܗܕܝܐ، ܩܕ ܟܠܝܗܝ ܐܒܗ̈ܐ، ܒܒܐ ܘܝܡܐ ܝܢܐ ܒܘܪܟܐ ܓܘ ܥܕܬܐ، ܝܢܐ ܡܘܥܡܕܐ ܓܘ ܕܐܗܐ ܥܕܬܐ، ܘܟܐ ܫܩܠܝ ܪܙܐ ܘܦܓܪܐ ܘܕܡܐ ܕܡܪܢ ܓܘ ܥܕܬܐ ܕܡܕܢܚܐ. ܩܐ ܒܘܬ ܗܕܟ ܐܗܐ ܡܢܕܝ ܕܝܢܐ ܩܘܒܠܐ ܐܢܝ ܩܕ ܐܘܦ ܐܢܝ ܝܗܒܝ ܠܗ ܩܐ ܝܠܕܝܗܝ. ܩܐ ܒܘܬ ܗܕܟ ܥܕܬܐ ܡܢܕܪܫ ܡܘܬܒ ܠܗ ܓܘ ܩܢܘܢ ܕܝܗ ܩܕ ܗܘܝ ܩܪܝܒܐ ܓܘ ܥܡܕܐ. ܘܐܗܐ ܩܪܝܒܐ ܠܐ ܝܠܗ ܒܣ ܐܚܟܝ ܩܐ ܕܝܗ ܦܝܫܐ ܝܠܗ ܒܣ ديكور، ܡܦܫܡܢܬܐ ܝܠܗ ܕܐܡܪܢ. ܐܝܢܐ ܩܪܝܒܐ ܘܩܪܝܒܬܐ ܓܘ ܥܡܕܐ ܪܒܐ ܐܝܬ ܗܘܐ ܠܢ ܫܘܦܐ. ܡܢ ܣܒܒ ܩܡܘ؟ ܡܢ ܣܒܒ ܐܗܐ ܩܪܝܒܐ ܝܢ ܐܗܐ ܩܪܝܒܬܐ ܕܥܡܕܐ ܩܕ ܝܠܗ ضمين ܩܐ ܕܐܗܐ ܝܠܐ، ܩܕ ܝܕܥܝ ܠܗ ܪܒܐ ܨܦܝܝ، ܘܩܕ ܝܢܐ كفيل ܕܝܗ، ܝܢܐ ܙܡܝܢܘܬܐ ܫܩܠܐ، ܩܕ ܦܪܝܫܐܝܬ ܓܪܘܣܝ ܠܗ ܓܘ ܗܝܡܢܘܬܐ، ܡܠܦܝ ܠܗ ܟܬܒܐ ܩܕܝܫܐ، ܗܝܡܢܘܬܐ ܕܥܕܬܐ، ܪܙܐ ܕܥܕܬܐ، ܗܘ ܩܘܪܒܐ ܠܥܕܬܐ. ܩܐ ܒܘܬ ܗܕܟ ܩܕ ܥܕܬܐ ܡܘܬܒ ܠܗ ܐܗܐ ܩܪܝܒܐ ܘܩܪܝܒܬܐ ܓܘ ܥܡܕܐ، ܩܕ ܗܝܪܝ ܠܗܘܢ ܐܢܐ ܝܠ̈ܐ ܘܓܪܘܣܝ ܓܘ ܗܝܡܢܘܬܐ. ܡܢܕܝ ܐܚܪܢܐ، ܐܝܡܢ ܕܐܬܚ ܘܒܩܪܚ ܩܡܘ ܬܚܡܢܚ، ܪܒܐ ܐܢܫ̈ܐ ܗܕܟܐ ܬܚܡܢܝ، ܪܒܐ ܟܐ ܬܚܡܢܝ، ܝܐܡܪܝ ܩܡܘ ܡܥܡܕܚ ܚܕ ܝܠܐ ܙܥܘܪܐ، ܗܘ ܕܠܐ ܦܪܡ، ܠܐ ܝܕܥ ܡܘܕܝ ܝܠܗ ܥܒܕܐ. ܣܦܪܚ ܗܠ ܓܪܘܣ، ܦܪܡ، ܝܕܥ، ܦܪܫ ܡܓܢܗ، ܝܢ ܛܠܒ ܩܕ ܦܐܫ ܥܡܝܕܐ. ܗܠܒܬ ܐܗܐ ܠܐ ܝܠܗ ܡܢ ܬܚܡܢܬܐ ܕܟܬܒܐ ܩܕܝܫܐ، ܘܠܐ ܝܠܗ ܡܢ ܬܚܡܢܬܐ ܕالكنائس الرسولية. ܝܠܗ ܚܕܐ ܬܚܡܢܬܐ 400-500 ܫܢ̈ܐ ܐܚܪܝܐ ܥܒܪܗ، ܦܪܝܫܐܝܬ الكنائس البروتستانتية، بروتستانت ܐܗܐ ܡܢܕܝ، ܬܚܡܢܬܐ ܚܫܐ ܝܠܗ ܩܕܡܐ، ܐܝܢܐ ܩܐ 1500 ܫܢ̈ܐ ܓܘ ܠܝܬ ܗܘܐ ܐܡܪܚ بروتستانت، ܟܠ، ܐܘܦ ܓܘ ܡܥܪܒܐ ܝܗܘܐ ܥܕܬܐ ܩܬܘܠܝܩܝܬܐ، الكنيسة الكاثوليكية، ܓܘ ܡܕܢܚܐ ܐܝܬ ܗܘܐ ܥܕܬܐ ܕܡܕܢܚܐ ܘܥܕܬ̈ܐ ܡܕܢܚܝ̈ܐ ܐܚܪ̈ܢܐ، ܘܟܠܝܗܝ ܟܐ ܡܩܘܝܐ ܝܢܐ ܩܐ ܡܥܡܘܕܝܬܐ ܕܝܠܕ̈ܐ ܙܥܘܪ̈ܐ. ܐܢ ܠܐܟܐ ܒܬ ܐܬܢ ܚܕܟܡܐ ܗܡܙܡܢ ܩܕ ܐܢ ܠܐܟܐ ܚܕ ܒܪܢܫܐ ܠܐ ܗܘܐ ܠܗ ܬܘܟܠܢܐ، ܠܐ ܗܘܐ ܠܗ اتكال، ܠܐ ܗܘܐ ܠܗ ثقة ܒܝܕ ܪܘܚܐ ܕܩܘܕܫܐ. ܡܢ ܣܒܒ ܐܝܡܢ ܕܐܚܢܢ ܡܥܡܕܚ ܚܕ ܝܠܐ ܙܥܘܪܐ، ܒܬ ܫܪܐ ܪܘܚܐ ܕܩܘܕܫܐ ܓܘ ܕܐܗܐ ܝܠܐ. ܠܐ ܝܠܗ ܟܠܝܬܐ ܩܕ ܦܪܡ ܝܢ ܠܐ ܦܪܡ. ܐܗܐ ܪܘܚܐ ܕܩܘܕܫܐ، الروح القدس، ܒܬ ܫܪܝܐ ܓܘ ܝܠܐ ܝܢ ܕܐܗܐ ܒܪܬܐ ܕܡܥܡܘܕܐ ܝܘܚ، ܒܬ ܫܒܩܚ ܩܕ ܓܪܘܣܐ ܐܗܐ ܝܠܐ ܒܪܬܐ ܓܘ ܗܝܡܢܘܬܐ، ܘܗܠ ܡܢ ܙܥܘܪܘܬܐ ܒܬ ܩܒܠ ܡܘܗܒܬܐ، هبة، ܚܠܥܬ ܕܪܘܚܐ ܕܩܘܕܫܐ ܘتربية ܡܫܝܚܝܬܐ. ܩܐ ܒܘܬ ܕܐܗܐ ܐܚܢܢ ܓܪܓ ܝܠܕ̈ܐ ܡܥܡܕܚ ܠܗܘܢ. ܠܐ ܡܚܪܡܚ ܠܗ ܝܠܕ̈ܐ ܡܢ ܪܘܚܐ ܕܩܘܕܫܐ. ܠܐ ܡܚܪܡܚ ܠܗܘܢ ܝܠܕ̈ܐ ܡܢ ܟܬܒܐ ܩܕܝܫܐ. ܠܐ ܡܪܚܩܚ ܠܗܘܢ ܝܠܕ̈ܐ ܙܥܘܪ̈ܐ ܡܢ ܡܫܝܚܐ، ܡܢ ܕܐܗܐ ܚܠܥܬ ܕܪܘܚܐ ܕܩܘܕܫܐ. ܡܢ ܣܒܒ ܓܘ ܟܠܝܗܝ ܥܕܬ̈ܐ ܫܠܝܚܝ̈ܐ، كنائس الرسولية، ܐܢ ܚܕ ܠܐ ܩܒܠ ܡܥܡܘܕܝܬܐ، ܠܐ ܡܨܐ ܫܩܠ ܟܠܗ ܪܙܐ ܕܥܕܬܐ. ܐܗܐ ܚܕ ܡܢܕܝ ܝܠܗ ܩܛܝܥܐ. ܩܐ ܒܘܬ ܗܕܟ ܡܥܡܘܕܝܬܐ ܝܠܗ ܬܪܥܐ ܕܚܕ ܒܪܢܫܐ ܩܕ ܩܒܠ ܟܠܗ ܪܙܐ ܕܥܕܬܐ. ܩܐ ܒܘܬ ܗܕܟ ܐܚܢܢ ܝܠܕ̈ܐ ܙܥܘܪ̈ܐ ܡܥܡܕܚ ܩܡܘ؟ ܩܕ ܡܨܐ ܝܗܒܚ ܠܗ ܪܫܡܐ ܕܥܡܕܐ، Firmung، ܩܘܢܦܪܡܣܝܘܢ، confirmation، ܪܙܐ ܕܫܘܡܠܝܐ، ܘܚܪܬܐ ܪܙܐ ܕܩܘܪܒܢܐ ܩܕܝܫܐ، ܘܟܠܝܗܝ ܪ̈ܙܐ ܥܕܬܢܝ̈ܐ، ܘܩܕ ܗܘܐ ܗܕܡܐ، عضو، ܓܘ ܕܐܗܐ ܦܓܪܐ ܕܡܫܝܚܐ ܝܠܗ ܥܕܬܐ. ܩܐ ܒܘܬ ܗܕܟ ܡܩܘܝܚ ܩܕ ܝܠܕ̈ܐ ܗܠܐ ܡܢܝ ܙܥܘܪ̈ܐ ܡܥܡܕܝ، ܩܕ ܟܠ ܐܢܐ ܡܢܕܝܢ̈ܐ ܕܐܡܝܪܝ ܠܗ ܩܕ ܩܒܠܝ ܠܗ. ܐܢ ܕܠܐ ܡܥܡܘܕܝܬܐ، ܚܕ ܒܪܢܫܐ ܠܐ ܡܨܐ ܝܗܒܚ ܠܗ ܪܙܐ، سر القربان المقدس. ܐܗܐ ܡܢܕܝ ܡܐ ممكن ܝܠܗ. ܐܝܢܐ ܐܢ ܒܩܪ ܚܕ، ܐܘܦ ܐܢܐ ܒܩܪ ܡܢܝ ܚܫܝܚܐ ܩܐ ܡܥܡܘܕܝܬܐ. ܐܘܦ ܚܕ ܒܪܢܫܐ ܠܐ ܝܠܗ ܚܫܝܚܐ. ܐܘܦ ܚܕ ܒܪܢܫܐ، ܐܘܦ ܓܘ ܐܡܪܚ، ܐܝܡܢ ܕܐܠܗܐ ܟܐ ܩܪܐ، ܐܠܗܐ ܟܐ ܡܚܫܚ ܠܒܪܢܫܐ ܥܠ ܟܠ ܚܕ ܚܠܥܬ، ܥܠ ܟܠ ܚܕ هبة، ܐܘܦ ܓܘ ܥܕܬܐ. ܐܠܗܐ ܝܠܗ ܕܟܐ ܡܚܫܚ، ܘܠܐ ܒܪܢܫܐ. ܐܠܗܐ ܟܐ ܩܪܐ ܠܢ، ܟܐ ܡܚܫܚ ܠܢ، ܐܦܢ ܐܚܢܢ ܕܝܘܚ ܚܛܝ̈ܐ. ܘܩܐ ܒܘܬ ܗܕܟ ܩܕ ܐܗܐ ܡܘܗܒܬܐ ܕܪܘܚܐ ܕܩܘܕܫܐ، هبة الروح القدس، ܝܠܗ ܡܓܢ، ܝܠܗ مجاني، ܝܠܗ ܚܘܪܝ. ܐܠܗܐ ܟܐ ܝܗܒܠ ܠܗ ܩܬܢ، ܘܠܐ ܟܠܝܐ ܪܘܚܐ ܕܩܘܕܫܐ ܥܠ ܦܪܡܝܬܐ ܕܝܝ. ܐܢ ܐܢܐ ܦܪܡܢ، ܐܠܗܐ ܒܬ ܝܗܒܠ ܠܝ ܪܘܚܐ ܕܩܘܕܫܐ. ܐܢ ܐܢܐ ܠܐ ܦܪܡܢ، ܐܠܗܐ ܚܣ ܠܝ ܠܐ ܝܗܒܠܢ ܪܘܚܐ ܕܩܘܕܫܐ، ܝܢ ܠܐ ܝܗܒܠܢ ܐܗܐ ܡܘܗܒܬܐ، هبة، ܩܕ ܐܚܢܢ ܦܪܡܚ ܟܬܒܐ ܩܕܝܫܐ. ܩܐ ܒܘܬ ܗܕܟ ܠܐ ܝܠܗ ܟܠܝܬܐ ܠܦܪܡܝܬܐ ܐܠܢ، ܘܠܐ ܝܠܗ ܟܠܝܬܐ ܠاستحقاق، ܝܥܢܝ ܡܚܫܚܝܬܐ ܕܝܢ، ܐܠܐ ܡܪܝܐ ܟܐ ܡܚܫܚ، ܡܪܝܐ ܟܐ ܩܪܐ، ܒܪܢܫܐ ܟܐ ܓܘܘܒ. ܩܐ ܒܘܬ ܗܕܟ ܠܐ ܓܪܓ ܐܡܪܚ، ܘܒܠܟܐ، ܠܐ ܒܠܟܐ، ܫܡܥܚ ܓܘ internet ܐܢܫ̈ܐ ܫܡܝܥܐ ܪܒܐ ܕܐܡܪܝ ܫܒܩܚ ܝܠܐ ܕܡܛܐ ܠܫܢ̈ܐ ܠܟܡܝܠܘܬܐ، ܘܚܪܬܐ ܗܘ ܫܩܠ ܦܘܣܩܢܐ، ܝܥܢܝ قرر، ܥܡܕ ܝܢ ܠܐ ܥܡܕ. ܘܡܘܕܝ ܘܡܘܕܝ ܒܬ ܗܘܐ مصير ܕܗܘ ܕܡܐܬ ܩܕ ܠܐ ܩܒܠ ܡܥܡܘܕܝܬܐ؟ ܩܐ ܒܘܬ ܗܕܟ ܛܝܒܘܬܐ ܕܐܠܗܐ ܦܝܫܐ ܒܢܝܬܐ، نعمة الله ܠܐ ܦܝܫܐ ܒܢܝܬܐ ܥܠ ܝܕܥܬܐ ܘܗܘܢܐ ܕܒܪܢܫܐ. ܐܗܐ ܡܢܕܝ ܟܠ ܕܐܡܪ ܛܝܒܘܬܐ ܕܐܠܗܐ ܒܢܝܬܐ ܝܠܗ ܥܠ ܝܕܥܬܐ ܕܝܢ، ܝܠܗ ܪܚܩܐ ܡܢ ܟܬܒܐ ܩܕܝܫܐ. ܡܢܕܝ ܐܚܪܢܐ ܓܘ ܩܢܘܢܐ ܕܥܕܬܐ، ܩܕ ܡܬܒܢ ܐܗܐ ܡܢܕܝ ܩܡ ܟܠܝܗܝ ܐܒܗ̈ܐ، ܒܒܐ ܘܝܡܐ، ܡܝܩܪܬܐ ܡܝܩܪܐ. ܚܕ ܩܢܘܢܐ ܓܘ ܥܕܬܐ ܐܡܪܐ ܝܠܗ، ܐܝܡܢ ܚܕ ܝܠܐ ܝܢ ܚܕ ܒܪܬܐ ܡܝܬ ܠܗ ܘܠܐ ܩܒܠ ܡܥܡܘܕܝܬܐ، ܝܥܢܝ ܥܒܪܗ ܟܡܐ ܝܪ̈ܚܐ، ܐܫܬܐ ܝܪ̈ܚܐ، ܚܕ ܫܢܬܐ، ܬܪܝ ܫܢ̈ܐ، ܘܐܢ ܪܚܩܐ ܘܐܢ ܡܝܬ ܠܗ، ܐܡܪܐ ܚܛܝܬܐ ܕܝܠܐ ܒܬ ܦܝܫܐ ܛܠܝܒܬܐ ܡܢ ܐܒܗ̈ܐ. ܐܗܐ ܝܠܗ ܚܕ ܩܢܘܢܐ ܕܥܕܬܐ، ܠܐ ܒܥܝܢ ܡܙܕܥܢ ܠܘܟܘܢ، ܐܝܢܐ ܒܥܝܢ ܡܡܛܢ ܠܗ ܡܘܕܝ ܝܢܐ ܩܢܘܢ̈ܐ ܕܥܕܬܐ، ܩܕ ܗܘܚ ܓܘ ܚܕ ܫܟܠܐ ܪܒܐ ܨܦܝܐ، ܪܒܐ ܓܠܝܐ، ܩܕ ܠܐ ܦܝܫܝ ܫܓܝܫܐ ܬܚܡܢܝܬܢ، ܘܠܐ ܩܕ ܡܥܒܪܝ ܫܟ ܓܘ ܠܒܘ̈ܬܢ. ܐܝܬܢ ܪܒܐ ܙܒܢܐ ܕܐܕܝܘܡ ܝܠܗ ܙܒܢܐ ܕܐܡܪܚ ܠܗ ܕFacebook، ܕinternet، ܕsocial media، ܪܒܐ ܡܢܕܝܢ̈ܐ ܒܬ ܐܡܪܝ ܕܪܩܘܒܠ ܕܥܕܬܐ ܘܝܘܠܦܢܐ، ܘܡܢܕܝ ܕܝܗܘܐ ܩܒܝܠܐ ܩܐ ܒܘܬ ܗܕܟ، ܐܢܝ ܡܢܕܝܢ̈ܐ ܝܠܗ ܠܙܡ ܩܕ ܦܝܫܝ ܐܡܝܪ̈ܐ. ܡܢܕܝ ܡܪܢ ܒܓܢܗ ܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܡܬܝ 19:13 ܠ15: ܫܒܘܩܘܢ ܕܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ، ܡܐܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܡܪܢ ܪܒܐ ܓܗ̈ܐ ܡܩܘܝܐ ܝܠܗ ܩܕ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܗ، ܐܢ ܠܐ ܕܥܪܝܬܘܢ ܗܘܝܬܘܢ ܐܝܟ ܝܠ̈ܐ ܙܥܘܪ̈ܐ، ܠܐ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܐܝ ܩܐ ܒܘܬ ܗܕܟ ܐܚܢܢ ܡܢܝ ܝܘܚ ܩܕ ܐܡܪܚ ܡܟܠܝܚ ܝܠ̈ܐ ܙܥܘܪ̈ܐ ܡܢ ܥܡܕܐ؟ ܐܕܝܐ ܒܬ ܒܩܪܢ ܚܕܟܡܐ ܫܘܐܠ̈ܐ ܝܢ ܚܕܟܡܐ ܒܘܩܪ̈ܐ ܩܐ ܕܐܢܝ ܕܝܢܐ ܕܪܩܘܒܠ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ، ܩܐ ܕܐܢܝ ܕܟܐ ܐܡܪܝ ܚܘܫ ܣܦܪ ܝܠܐ ܗܠ ܕܡܛܐ ܫܢ̈ܐ ܕܟܡܝܠܘܬܐ، ܘܗܘ قرر، ܗܘ ܝܗܒܠ ܦܣܩܢܐ ܥܡܕ ܝܢ ܠܐ ܥܡܕ. ܡܢܕܝ ܩܕܡܝܐ، ܐܢ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ ܝܠܗ ܚܕ ܡܢܕܝ ܐܡܪܢ اختراع ܕܥܕܬܐ، ܡܠܦܢܐ ܕܥܕܬܐ، ܡܨܝ ܐܡܪܝ ܠܝ ܡܢܝ ܩܡ ܡܥܒܪܗ ܐܗܐ ܥܕܬ ܛܟܣܐ ܕܝܠ̈ܐ ܙܥܘܪ̈ܐ؟ ܒܘܩܪܐ ܬܪܝ، ܩܡܘ ܠܐ ܚܙܚ ܚܕ ܡܢܕܝ ܕܪܩܘܒܠ ܕܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ ܓܘ ܥܕܬܐ ܩܕܡܝܬܐ، الكنيسة الأولى؟ ܩܕ دائما ܐܝܡܢ ܕܕܥܪܚ الكنيسة الأولى، ܥܕܬܐ ܩܕܡܝܬܐ، ܩܕ ܐܝ ܒܘܫ ܝܗܘܐ المبوع، ينبوع ܡܠܦܢܘܬܐ ܕܡܪܢ. ܣܒܒ ܗܠܡ ܥܕܬܐ ܩܕܡܝܬܐ ܗܘܐ، ܗܠܡ ܓܘ ܕܐܗܐ ܫܚܕܐ ܕܡܪܢ ܡܛܝܐ ܩܐ ܕܝܗ ܩܕ ܐܢܝ ܗܝܟ ܥܕܢܐ ܠܐ ܝܢܐ ܡܘܟܠܝܐ ܘܠܐ ܝܢܐ ܟܠܝܐ ܘܠܐ ܝܢܐ ܕܪܩܘܒܠ ܩܕ ܡܥܡܕܝ ܝܠ̈ܐ ܙܥܘܪ̈ܐ. ܡܢܕܝ ܐܚܪܢܐ، ܐܢܝ ܐܢܫ̈ܐ ܩܕ ܟܐ ܕܪܩܘܒܠ ܟܬܒܐ ܩܕܝܫܐ، ܚܘܫ ܐܡܪܝ ܩܐ ܕܝܢ، ܐܝܟܐ ܓܘ ܟܬܒܐ ܩܕܝܫܐ ܓܠܝܐܝܬ، بوضوح، ܗܡܙܘܡܐ ܝܠܗ ܘܐܡܪܐ ܕܪܩܘܒܠ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ؟ ܟܠ ܟܬܒܐ ܩܕܝܫܐ، ܐܝܢܝ ܕܝܠܗ، ܚܘܫ ܡܚܙܐ ܩܐ ܕܝܝ ܚܕ ܕܘܟܬܐ ܩܕ ܡܟܠܘܝܐ ܝܠܗ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ. ܐܘܦ ܚܕ ܠܐ ܡܨܐ ܚܙܐ. ܝܥܢܝ بالعكس، ܒܗܦܟܐ ܕܐܗܐ ܡܢܕܝ، ܗܘ ܡܢܕܝ ܕܐܡܝܪܝ ܩܐ ܕܝܘܟܘܢ ܟܬܒܐ ܩܕܝܫܐ ܡܩܘܝܐ ܝܠܗ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ، ܩܕ ܝܠܗ ܚܕ ܢܝܫܢܩܐ، ܚܕ رمز ܩܐ خلاص، ܩܐ ܦܘܪܩܢܐ. ܡܢܕܝ ܐܚܪܢܐ، ܐܝܟܐ ܡܕܟܘܪܐ ܝܠܗ ܟܬܒܐ ܩܕܝܫܐ ܡܘܕܝ ܫܢ̈ܐ ܓܪܓ ܡܥܡܕܚ ܠܗܘܢ ܝܠ̈ܐ ܙܥܘܪ̈ܐ؟ هل ܐܝܬ ܓܘ ܟܬܒܐ ܩܕܝܫܐ ܚܕ ܕܘܟܬܐ ܕܡܕܟܘܪܐ ܝܠܗ ܫܢ̈ܐ ܩܕ ܦܝܫܝ ܥܡܝܕܐ؟ ܘܡܘܕܝ ܫܢܬܐ ܦܝܫܝ ܥܡܝܕܐ؟ ܘܟܡܐ ܫܢ̈ܐ؟ ܐܗܐ ܡܢܕܝ ܠܐ ܝܠܗ ܡܕܟܘܪܐ. ܦܘܩܕܢܐ ܕܡܪܢ ܐܡܪܐ ܚܘܫܘܢ ܘܡܥܡܕܘܢ ܟܠܝܗܝ ܐܡܘܬ̈ܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܘ ܕܥܡܕ ܒܬ ܦܪܩ. ܗܘ ܕܥܡܕ ܘܗܡܢ ܒܬ ܦܪܩ. ܩܐ ܒܘܬ ܗܕܟ ܐܗܐ ܡܢܕܝ ܠܐ ܝܠܗ ܡܢ ܟܬܒܐ ܩܕܝܫܐ، ܝܠܗ ܡܢ ܬܚܡܢܝܬ̈ܐ ܕܐܕܝܘܡ ܩܕ ܒܪܢܫܐ ܡܢܕܝܢ̈ܐ ܕܥܠܡܐ ܡܥܒܘܪܐ ܝܠܗ ܓܘ ܬܚܡܢܬܐ ܕܐܠܗܐ. ܩܕ ܟܠ ܚܕ ܡܢܕܝ ܒܥܝ ܦܪܡ، ܟܠ ܚܕ ܡܢܕܝ ܒܥܝ ܝܕܥ، ܐܝܢܐ ܒܝܕ ܐܗܐ ܪܘܚܐ ܕܩܘܕܫܐ ܠܐ ܝܠܗ ܟܠܝܬܐ ܠܦܪܡܝܬܐ ܘܗܘܢܐ ܕܝܢ ܘܝܕܥܬܐ ܕܒܪܢܫܐ. ܩܐ ܒܘܬ ܗܕܟ ܝܠܐ ܙܥܘܪܐ ܐܦܢ ܠܐ ܝܠܗ ܦܪܡܐ، ܐܝܢܐ ܐܚܢܢ ܡܥܡܘܕܐ ܝܘܚ، ܚܕ ܡܢ ܣܒܒ ܐܒܗ̈ܐ ܝܢܐ ܡܫܝܚܝ̈ܐ ܩܘܒܠܐ ܝܢܐ ܥܡܕܐ ܓܘ ܥܕܬܐ، ܩܐ ܒܘܬ ܗܕܟ ܐܘܦ ܐܚܢܢ ܝܗܒܐ ܝܘܚ ܡܥܡܘܕܝܬܐ ܩܐ ܝܠܕ̈ܐ ܙܥܘܪ̈ܐ. ܐܝܡܢ ܕܓܘ ܟܬܒܐ ܩܕܝܫܐ ܪܒܐ ܓܗ̈ܐ ܡܪܢ ܒܣܘܡܐ ܝܠܗ ܡܪ̈ܥܐ، ܘܠܐ ܝܠܗ ܛܠܒܐ ܡܢ ܕܐܢܝ ܡܪ̈ܥܢܐ ܩܕ ܐܢܝ ܒܓܢܝܗܝ ܡܘܕܝ ܩܕ ܣܢܝܩܐ ܝܠܗ ܠܒܣܡܬܐ. ܐܠܐ ܠܗܝܡܢܘܬܐ ܕܐܢܫ̈ܐ ܕܝܗܘܐ ܛܠܒܐ. ܩܐ ܛܘܦܣܐ ܐܝܡܢ ܕܪܒ 100 ܪܗܘܡܝܐ، القائد الروماني، ܓܘ ܐܘܢܓܠܝܘܢ، ܝܥܢܝ إنجيل متى، ܩܦܠܐܘܢ 7، الفصل 7، 5 ܗܠ 13، ܐܝܡܢ ܒܐܬܝܐ ܝܠܗ ܘܒܛܠܒܐ ܝܠܗ ܩܕ ܒܣܡ ܠܗ ܪܓܗ ܕܝܗܘܐ ܡܪܥܐ، ܪܓܐ ܕܪܒ 100 القائد الروماني ܕܝܗܘܐ ܡܪܥܐ، ܡܪܢ ܠܐ ܐܡܝܪܗ ܓܪܓ ܪܓܘܟ، ܒܓܢܗ ܐܬܐ ܛܠܒ ܩܕ ܦܐܫ ܡܒܘܣܡܐ. ܐܝܢܐ ܡܪܢ ܠܐ ܐܡܝܪܗ ܓܪܓ ܛܠܒ ܓܢܗ، ܐܠܐ ܩܡ ܒܣܡ ܠܗ ܡܢ ܣܒܒ ܪܒ 100 ܛܠܒ ܠܗ ܡܢܗ ܪܓܗ ܩܕ ܦܐܫ ܡܒܘܣܡܐ، ܘܥܠ ܗܝܡܢܘܬܐ ܕܪܒ 100 ܩܡ ܒܣܡ ܠܗ ܪܓܗ. ܠܐ ܩܕ ܐܡܝܪܗ ܠܐ ܓܪܓ ܗܘ ܒܓܢܗ ܐܬܐ. ܩܐ ܒܘܬ ܗܕܟ ܐܗܐ ܝܠܗ ܚܕ ܢܘܗܪܐ، ܚܕ ܐܘܪܚܐ ܩܕ ܡܟܠܚ ܩܐ ܕܐܢܝ ܩܕ ܒܠܒܠܝ ܘܩܕ ܥܒܕܝ ܚܫܚܘܫܝܐ، ܒܘܠܒܠܐ ܓܘ ܗܝܡܢܘܬܢ ܕܝܘܚ ܩܘܒܠܐ. ܩܐ ܒܘܬ ܗܕܟ ܐܘܦ ܐܚܢܢ ܡܥܡܘܕܐ ܝܘܚ ܝܠܕ̈ܐ، ܣܒܒ ܐܒܗ̈ܝ ܗܝܡܢܘܬܝܗܝ ܐܝܬܠܗܘܢ ܒܝܕ ܡܥܡܘܕܝܬܐ، ܩܐ ܒܘܬ ܗܕܟ ܡܥܡܘܕܐ ܝܘܚ. ܡܢܕܝ ܐܚܪܢܐ، ܒܪܬܐ ܕܚܕܐ ܒܟܬܐ ܟܢܥܢܝܬܐ ܡܢܕܪܫ، ܡܬܝ ܩܦܠܐܘܢ ܕ15، ܓܪܓܐ ܕ21 ܗܠ 8، ܩܕ ܗܝܡܢܘܬܐ ܕܚܕܐ ܒܟܬܐ ܟܢܥܢܝܬܐ، ܒܪܬܗ ܦܝܫܠܗ ܒܣܝܡܬܐ ܥܠ ܗܝܡܢܘܬܐ ܕܝܡܗ. ܐܦܢ ܐܗܐ ܒܟܬܐ ܟܢܥܢܝܬܐ ܠܐ ܗܘܐ ܡܢ ܒܢܝ̈ ܝܣܪܝܠ، ܐܝܢܐ ܡܘܚܙܐ ܠܗ ܩܕ ܝܗܘܐ ܣܢܝܩܬܐ ܥܠ ܐܠܗܐ، ܝܗܘܐ ܣܢܝܩܬܐ ܩܕ ܡܪܢ ܒܣܡ ܗܘܐ ܠܗ. ܩܐ ܒܘܬ ܗܕܟ ܡܪܢ ܩܡ ܒܣܡ ܠܗ ܒܪܬܗ ܥܠ ܗܝܡܢܘܬܐ ܕܝܡܗ. ܐܗܐ ܡܢܕܪܫ ܝܠܗ ܚܕ ܡܙܒܛܬܐ ܩܐ ܕܐܢܝ ܕܐܡܪܐ ܝܠܗ ܣܦܪܚ ܗܠ ܕܗܘ ܝܠܐ ܒܓܢܗ ܩܛܥ ܝܢ قرر. ܐܝܬܠܝ ܗܝܒܝ ܡܘܚܒ̈ܝ ܩܕ ܐܢܐ ܡܢܕܝܢ̈ܐ ܝܠܗܝ ܐܢܢܩܝ̈ܐ، ܝܠܗܝ لازم ܩܕ ܟܠܢ ܝܕܥܚ ܠܗܝ ܘܡܠܦܚ ܠܗܘܢ ܩܐ ܝܠܢ ܡܢܕܝ ܩܕܡܝܐ، ܩܐ ܢܫܘ̈ܬܢ، ܩܐ ܚܙܡܢ̈ܢ، ܩܐ ܕܐܢܝ ܕܝܢܐ ܩܘܪܒܐ ܐܠܢ، ܩܕ ܡܩܘܝܚ ܥܠ ܡܥܡܘܕܝܬܐ ܕܝܠܕ̈ܐ ܙܥܘܪ̈ܐ، ܦܪܝܫܐܝܬ ܥܠ ܪܒܝܬ̈ܐ ܘܪܒܝܢ̈ܐ ܕܝܘܠܦܢܐ ܡܫܝܚܝܐ، ܝܘܡܐ ܕܚܕܒܫܒܐ ܝܢ ܝܘܡܢ̈ܐ ܕܡܘܕܝ ܦܝܫܝ ܡܘܠܦܐ ܝܠܕ̈ܐ ܙܥܘܪ̈ܐ، ܩܕ ܐܢܐ ܡܢܕܝܢ̈ܐ ܡܠܦܝ ܠܗܘܢ، ܘܩܕ ܕܐܢܝ ܕܝܢܐ ܥܒܘܕ ܓܘ ܥܕܬܐ، ܩܕ ܐܢܐ ܡܠܘܐܐ، ܐܢܐ ܕܝܘܚ ܡܟܪܘܙܐ ܩܐ ܕܝܘܟܘܢ، ܩܕ ܦܝܫܝ ܫܩܝܠܐ ܫܘܦܐ ܓܘ ܬܚܡܢܬܐ ܘܪܥܝܢܐ ܕܟܠܝܗܝ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܠܐ ܦܘܪܫܘܢܝܐ، ܘܒܙܘܕܐ ܦܪܝܫܐܝܬ ܩܐ ܕܐܢܝ ܩܕ ܒܥܝ ܝܕܥܝ ܡܘܕܝ ܝܠܗ ܗܝܡܢܘܬܐ ܕܥܕܬܐ، ܡܠܦܢܘܬܐ ܕܥܕܬܐ، ܘܩܕ ܗܘܝ ܩܘܝܐ ܓܘ ܗܝܡܢܘܬܝܗܝ. ܩܕ ܐܝܡܢ ܕܫܡܥܝ ܚܕ ܬܚܡܢܬܐ ܩܕ ܠܐ ܝܠܗ ܡܢ ܟܬܒܐ ܩܕܝܫܐ، ܘܩܕ ܠܐ ܝܠܗ ܡܢ ܗܝܡܢܘܬܐ ܕܥܕܬܐ، ܩܕ ܝܕܥܝ ܕܐܟܝ ܓܘܒܝ، ܡܘܕܝ ܐܘܪܚܐ ܓܘܒܝ. ܗܠܒܬ ܐܚܢܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ ܒܚܝܠܐ ܕܐܠܗܐ ܝܗܘܐ ܩܐ ܕܝܢ، ܡܨܝܐ ܝܘܚ ܩܪܝܐ ܝܘܚ ܓܘ ܡܕܪܫܝܬ̈ܐ ܘܫܩܝܠܐ ܝܘܚ ܩܪܛܝܣ̈ܐ، ܘܡܢܕܝ ܩܕ ܒܚܙܝܐ ܝܘܚ ܩܕ ܝܠܗ ܐܢܢܩܝܐ ܩܕ ܡܡܛܝܚ ܩܐ ܕܝܘܟܘܢ. ܘܐܕܝܘܡ ܝܠܗ ܪܒܐ ܣܢܝ ܩܕ ܠܐ ܡܨܐ ܒܪܢܫܐ ܩܕ ܐܙܠ ܝܬܒ ܓܘ class ܘܩܪܐ. ܝܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܘܚܕ ܡܢ ܕܐܢ ܐܘܪ̈ܚܬܐ ܩܕ ܝܠܗ ܐܗܐ ܐܡܪܚ ܠܗ internet، ܩܕ ܐܗܐ ܕܝܠܗ Facebook، ܩܕ ܐܗܐ ܚܒܪܐ ܕܐܠܗܐ ܦܐܫ ܡܘܡܛܝܐ ܩܐ ܟܠܝܗܝ ܒܪܢܫ̈ܐ. ܗܕܝܐ ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܒܬ ܐܬܚ ܗܡܙܡܚ ܠܘܟܘܢ ܒܘܬ ܐܗܐ تنشئة في الإيمان في كنيسة المشرق، ܓܪܘܣܬܐ ܓܘ ܗܝܡܢܘܬܐ ܓܘ ܥܕܬܐ ܕܡܕܢܚܐ. ܡܢ ܣܒܒ ܐܡܝܪܢ ܓܘ ܟܬܒܐ ܩܕܝܫܐ ܐܝܬܢ ܬܪܝ ܐܘܪ̈ܚܬܐ ܕܟܐ ܦܝܫܐ ܝܗܒܐ ܡܥܡܘܕܝܬܐ. ܚܕ ܩܐ ܝܠ̈ܐ ܙܥܘܪ̈ܐ، ܐܗܐ ܗܡܙܡܐ ܠܢ، ܘܡܢܕܝ ܐܚܪܢܐ ܩܐ ܕܐܢܝ ܐܢܫ̈ܐ ܓܘܪ̈ܐ، ܩܐ ܕܐܢܝ ܐܢܫ̈ܐ ܕܐܡܪܢ ܝܢܐ بالغين، ܘܩܕ ܒܟܬܬ̈ܐ ܝܢ ܐܘܪ̈ܙܐ، ܘܒܥܝ ܩܕ ܩܒܠܝ ܗܘܘ ܥܡܕܐ ܓܘ ܥܕܬܐ ܕܡܕܢܚܐ. ܗܠܒܬ، ܐܡܪܚ ܠܗ تنشئة الإيمان، ܘܐܗܐ المرحلة الموعوظية، ܝܥܢܝ ܡܨܢ ܩܪܢ ܠܗ ܫܡܘܥ̈ܐ، ܝܢ ܡܬܪܬܝܢ̈ܐ، ܡܬܪܬܝܢܘܬܐ، الموعوظين، الموعوظية، ܫܡܘܥ̈ܐ، ܐܢ ܐܢܫ̈ܐ ܩܕ ܝܗܘܘ ܚܢܦ̈ܐ ܘܐܬܝ ܗܘܘ ܩܕ ܩܒܠܝ ܗܘܘ ܥܡܕܐ، ܠܐ ܚܪܝܫܐ ܝܗܒܝ ܗܘܘ ܠܗ ܥܡܕܐ. ܠܐ ܝܗܘܐ ܩܕ ܦܠܢ ܝܘܡܐ ܝܠܗ ܪܙܐ، ܐܬܝܬܘܢ ܚܪܝܫܐ ܠܥܘܡܪܐ ܘܩܫܐ ܡܥܡܕܚ ܠܘܟܘܢ، ܠܐ. ܩܕ ܐܝܬ ܗܘܐ ܚܕ ܐܘܪܚܐ ܩܕ ܦܝܫܝ ܗܘܘ ܡܠܦܐ ܟܬܒܐ ܩܕܝܫܐ، ܡܠܦܢܘܬܐ ܕܥܕܬܐ، ܡܘܕܝ ܝܠܗ ܥܡܕܐ، ܡܘܕܝ ܝܠܗ ܩܘܪܒܢܐ ܩܕܝܫܐ، ܘܚܪܬܐ ܐܝܡܢ ܐܡܪܢ ܐܗܐ ܚܕ course، ܚܕ ܕܘܪܬܐ، ܐܝܡܢ ܦܪܩܐ ܗܘܐ ܐܗܐ ܕܘܪܬܐ، ܘܝܗܒܝ ܗܘܘ ܠܗܘܢ ܥܡܕܐ. ܡܢ ܣܒܒ ܡܥܡܘܕܝܬܐ ܩܕ ܗܡܢܐ ܩܕ ܝܠܗ ܡܘܠܕܐ ܬܪܝܢܐ، ܘܩܕ ܐܢܢܩܝܘܬܐ ܩܐ ܕܐܗܐ ܪܙܐ ܕܡܥܡܘܕܝܬܐ، ܥܕܬܐ ܡܘܬܒܠܗ ܚܕ ܥܕܢܐ ܕܡܗܕܪܬܐ، ܚܕ فترة تحضيرية ܩܐ ܕܐܢܝ ܕܩܒܠܝ ܥܡܕܐ. ܩܐ ܒܘܬ ܗܕܟ ܥܕܬܐ ܕܡܕܢܚܐ، ܦܪܝܫܐܝܬ ܕܪܐ ܕܐܫܬܐ، ܒܘܫ ܙܝܕ ܠܗ ܐܗܐ مرحلة، ܐܡܪܢ تحضيرية، ܕܡܗܕܪܬܐ، ܩܕ ܐܢܫ̈ܐ ܓܘܪ̈ܐ ܩܕ ܩܒܠܝ ܗܘܘ ܥܡܕܐ، ܘܚܪܬܐ ܐܝܡܢ ܕܒܨܪܐ ܝܗܘܐ ܚܢܦ̈ܐ ܩܕ ܐܬܝ ܗܘܘ ܥܒܪܝ ܗܘܘ ܓܘ ܥܕܬܐ، ܘܫܩܠ ܠܗ ܫܘܦܐ ܒܘܫ ܙܘܕܐ ܡܥܡܘܕܝܬܐ ܕܝܠ̈ܐ ܙܥܘܪ̈ܐ، ܒܨܪܗ ܐܗܐ عادة ܕܗܕܪܬܐ ܕܐܢܫ̈ܐ ܓܘܪ̈ܐ ܐܬܝ ܗܘܘ ܩܒܠܝ ܗܘܘ ܥܡܕܐ، ܡܢ ܣܒܒ ܩܕ ܟܠܝܗܝ ܗܘܐ ܠܗܘܢ ܡܫܝܚܝ̈ܐ ܘܡܥܡܕܝ ܗܘܘ ܠܗܘܢ ܝܠ̈ܐ ܙܥܘܪ̈ܐ. ܩܐ ܒܘܬ ܗܕܟ ܐܗܐ ܥܩܡܐ، ܝܢ ܐܗܐ مرحلة إعدادية تحضيرية، ܟܐ ܩܪܝ ܗܘܘ ܠܗ ܡܬܪܬܝܢܘܬܐ ܝܢ الموعوظية، ܘܚܪܬܐ الموعوظين، ܝܥܢܝ ܐܢܝ ܕܩܒܠܝ ܗܘܘ ܟܪܘܙܘܬܐ، ܟܐ ܩܪܝ ܗܘܘ ܠܗܘܢ ܡܬܪܬܝܢ̈ܐ، ܝܥܢܝ ܫܡܘܥ̈ܐ، ܩܕ ܝܗܘܘ ܡܘܚܫܚ̈ܐ ܩܕ ܩܒܠܝ ܗܘܘ ܥܡܕܐ، ܘܩܕ ܐܬܝ ܘܩܒܠܝ ܗܘܘ ܝܘܠܦܢܐ ܕܐܘܢܓܠܝܘܢ. ܩܕ ܐܢܝ ܒܝܕܥܝܐ ܝܘܚ ܡܢ ܡܠܦܢܘܬܐ ܕܥܕܬܐ، ܐܢܝ ܫܡܘܥ̈ܐ ܟܐ ܩܪܚ ܠܗܘܢ، ܩܕ ܐܝܬ ܗܘܐ ܠܗܘܢ ܕܣܬܘܪ ܩܕ ܟܠܝ ܗܘܘ ܣܗܡܐ ܩܕܡܝܐ ܕܩܘܪܒܢܐ، ܛܟܣܐ ܕܡܠܬܐ ܕܐܠܗܐ، ܝܥܢܝ رتبة كلام الله، ܒܝܕܥܝܐ ܝܘܚ ܩܕ ܩܘܪܒܢܐ ܐܝܬ ܗܘܐ، ܐܝܬܢ ܓܘܗ، ܗܠܐ ܐܝܬ ܓܘܗ ܛܟܣܐ ܕܡܠܬܐ ܕܐܠܗܐ، رتبة كلام الله، ܩܪܝܬܐ ܡܢ ܥܬܝܩܬܐ، عهد القديم والجديد ܘܐܘܢܓܠܝܘܢ. ܘܟܠܗ ܐܢܐ قراءات، ܐܢܝ ܫܡܘܥ̈ܐ ܟܐ ܩܪܚ ܠܗܘܢ، ܩܕ ܗܠܡ ܝܗܘܐ ܓܘ ܕܐܗܐ مرحلة، ܓܘ ܕܐܗܐ course، ܬܘܠܡܕܐ، تلمذة المسيحية، ܩܕ ܗܠܡ ܠܐ ܝܗܘܐ ܦܪܝܩܐ course ܕܝܗ، ܩܕ ܩܒܠܝ ܗܘܘ ܥܡܕܐ، ܟܐ ܟܠܝ ܗܘܘ ܓܘ ܪܙܐ ܗܠ ܣܗܡܐ ܩܕܡܝܐ. ܐܝܡܢ ܫܪܝ ܗܘܘ ܣܗܡܐ ܕܩܘܕܫܐ، تقديس، ܓܪܓ ܐܢܐ ܦܝܫܝ ܗܘܘ ܡܦܘܠܛܐ ܝܢ ܦܠܝܛܐ ܡܢ ܥܕܬܐ، ܡܢ ܣܒܒ ܗܪ ܡܢ ܡܠܦܢ̈ܐ ܩܕܡܝ̈ܐ، ܩܐ ܛܘܦܣܐ، ܒܐܡܪܐ ܝܠܗ ܡܪܝ ܢܪܣܝ ܓܘ ܡܐܡܪܐ ܕܝܗ، ܒܐܡܪܐ ܥܕܬܐ ܟܐ ܛܠܒܐ ܡܢ ܫܡܘܥ̈ܐ ܩܕ ܡܟܦܝ ܪܫܐ ܩܒܠܝ ܒܘܪܟܬܐ ܕܟܗܢܐ. ܚܪܬܐ ܒܐܡܪܐ ܡܢ ܒܬܪ ܕܐܗܐ ܒܘܪܟܬܐ ܕܟܗܢܐ ܒܬ ܦܐܫ ܐܡܝܪܐ ܐܠܝܗܝ ܚܘܫܘܢ ܠܐ ܥܡܝܕܐ، ܠܐ ܫܪܟܝܬܘܢ ܒܪܙܐ ܕܥܕܬܐ. ܘܟܬܠܗ ܠܩܘܒܠܐ ܪܫܡܐ ܕܚܝ̈ܐ ܐܙܠ ܡܢ ܠܐܟܐ. ܠܐܟܐ ܩܕ ܥܕܬܐ ܒܐܡܪܐ ܝܠܗ ܘܡܠܦܢ̈ܐ ܗܘ ܕܠܐ ܝܠܗ ܩܒܝܠܐ ܥܡܕܐ، ܡܨܐ ܟܠܐ ܗܘܐ ܣܗܡܐ ܩܕܡܝܐ، ܣܗܡܐ ܬܪܝ ܓܪܓ ܦܠܛ ܗܘܐ. ܡܢܕܪܫ ܚܕ ܡܢ ܛܘܦܣ̈ܐ ܐܚܪ̈ܢܐ ܝܠܗ ܩܕ ܦܘܫܩ ܬܫܡܫܬܐ، شرح الخدم الكنسية المؤلف المجهول، ܩܘܪܒܐ ܕܕܪܐ ܕ970، 980. ܦܪܝܫܐܝܬ ܡܐܡܪܐ ܕ5، ܩܦܠܐܘܢ 2 ܘ3، ܗܡܙܘܡܐ ܝܠܗ ܒܕܐܗܐ ܛܟܣܐ ܥܕܢܐ ܕܫܡܘܥ̈ܐ، ܩܕ ܒܝܕܥܝܐ ܝܘܚ ܐܗܐ مؤلف المجهول ܩܕ ܪܒܐ ܒܣܢܕܐ ܝܠܗ ܥܠ ܩܢܘܢ̈ܐ ܩܕ ܝܗܘܐ ܡܘܬܒܐ ܦܛܪܝܪܟܐ ܡܪܝ ܝܫܘܥܝܗܒ ܬܠܝܬܝܐ ܚܕܝܘܝܐ، ܐܡܝܪܢ ܩܕ ܗܘ ܥܒܝܕܐ ܝܗܘܐ reform، ܨܠܐ liturgy. ܘܡܘܕܝ ܗܘܐ ܐܢ ܡܢܕܝܢ̈ܐ ܩܕ ܚܕ ܐܢܫܐ ܚܢܦܐ، ܚܕܐ ܒܟܬܐ، ܝܢ ܚܕ ܓܒܪܐ ܐܘܪܙܐ ܐܬܐ ܗܘܐ ܩܒܠ ܗܘܐ ܥܡܕܐ، ܒܠܚܝܢ ܐܢܫ̈ܐ ܓܘܪ̈ܐ، ܡܘܕܝ ܓܪܓ ܥܒܕܝ ܗܘܐ؟ ܡܢܕܝ ܩܕܡܝܐ، ܒܐܡܪܐ ܓܪܓ ܟܬܒܬܐ. ܘܟܬܒܬܐ ܐܝܡܢ ܟܐ ܟܬܒܝ ܗܘܘ؟ ܠܐ ܟܠܗ ܫܢܬܐ، ܝܗܘܐ ܨܘܡܐ ܪܒܐ، ܨܘܡܐ ܕ50، ܬܪܘܫܒܐ ܩܕܡܝܐ ܕܨܘܡܐ ܪܒܐ ܟܐ ܐܬܝ ܗܘܘ ܐܢ ܐܢܫ̈ܐ ܒܥܝ ܥܡܕܐ، ܩܕ ܒܥܝ ܩܒܠܝ ܥܡܕܐ، ܟܬܒܝ ܗܘܘ ܫܡܢ̈ܐ ܠܘܬ ܟܗܢܐ، ܠܟܣ ܟܗܢܐ، ܗܠܒܬ ܐܬܐ ܗܘܐ ܐܘܦ ܩܪܝ ܗܘܐ ܡܢܝܗܝ. ܣܒܒ ܐܗܐ ܩܪܝ ܗܘܐ ܩܕ ܣܗܕ ܗܘܐ ܩܕ ܐܢܐ ܐܢܫ̈ܐ ܒܥܝ ܗܘܝ ܡܫܝܚܝ̈ܐ. ܡܢܕܝ ܐܚܪܢܐ، ܡܘܕܝ ܗܘܐ ܐܢ ܪܙܐ ܘsystem، ܝܥܢܝ مراسيم، ܛܟܣܐ ܕܫܡܘܥ̈ܐ ܒܨܘܡܐ ܪܒܐ، ܩܕ ܟܐ ܡܫܪܐ ܗܘܐ ܐܗܐ ܕܘܪܬܐ ܩܪܢ، ܐܗܐ course موعوظين، ܟܐ ܡܫܪܐ ܗܘܐ ܐܝܡܢ؟ ܝܥܢܝ ܟܬܒܝ ܗܘܘ ܬܪܘܫܒܐ ܩܕܡܝܐ ܕܨܘܡܐ ܪܒܐ، ܨܘܡܐ ܕ50، ܘܟܐ ܡܫܪܝܐ ܗܘܐ ܕܘܪܬܐ ܝܘܡܐ ܕܐܪܒܥܒܫܒܐ ܦܠܓܘܬܐ ܕܨܘܡܐ ܪܒܐ. ܟܐ ܡܫܪܝܐ ܗܘܐ ܐܗܐ ܕܘܪܬܐ تلمذة المسيحية ܗܠ ܝܘܡܐ ܕܡܥܡܕܬܝܗܝ. ܘܡܘܕܝ ܝܢܐ ܡܢܕܝܢ̈ܐ ܕܪܙܐ ܩܕ ܝܗܘܐ ܣܝܡܝܕܐ، ܝܥܢܝ ܝܗܘܐ ܡܬܒܬܐ ܕܐܝܕܐ، ܘܝܗܘܐ ܡܢܕܝ ܐܚܪܢܐ ܟܦܘܪܝܐ ܒܝܫܐ، ܓܪܓ الكفر بالشيطان، ܐܘܦ ܓܘ ܡܠܦܢܘܬܐ ܕܥܕܬܐ ܐܝܬ ܗܘܐ ܡܢܕܝ، ܝܥܢܝ ܐܝܡܢ ܕܚܕ ܐܢܫܐ ܩܒܠ ܗܘܐ ܥܡܕܐ ܗܘ ܓܘܪܐ، ܠܐ ܙܥܘܪܐ ܗܠܒܬ، ܩܕ ܗܕܝܐ ܗܡܙܘܡܐ ܝܘܚ ܒܘܬ البالغين، ܓܪܓ ܟܦܪ ܗܘܐ ܒܝܕ ܣܛܢܐ ܘܟܠܝܗܝ ܚܝܠܘ̈ܬܗ. ܘܡܢܕܝ ܐܚܪܢܐ، ܐܝܡܢ ܕܟܦܪ ܒܣܛܢܐ، ܓܪܓ ܡܘܕܐ ܗܝܡܢܘܬܐ ܒܐܠܗܐ، ܬܠܝܬܝܘܬܐ ܩܕܝܫܬܐ، ܘܩܕ ܗܡܫܐ ܗܘܐ ܓܘ ܕܐܗܐ ܬܘܠܡܕܐ، تلمذة المسيحية. ܘܚܪܬܐ ܡܢܕܪܫ ܐܗܐ ܡܠܦܢܐ مؤلف المجهول، ܝܥܢܝ Autoris Anonymus، ܐܚܢܢ ܪܒܐ ܟܐ ܐܡܪܝ ܩܕ ܝܠܗ ܡܪܝ ܓܝܘܪܓܝܣ ܕܐܬܘܪ، ܩܦܠܐܘܢ 3، ܡܐܡܪܐ ܕ5 ܡܢܕܪܫ ܡܬܘܒܐ ܝܠܗ ܪܒܐ ܪܙܐ ܩܕ ܡܘܬܒܐ ܗܘܐ ܦܛܪܝܪܟܐ ܬܠܝܬܝܐ ܡܪܝ ܝܫܘܥܝܗܒ ܚܕܝܘܝܐ، ܩܕ ܐܝܡܢ ܦܝܫܝ ܗܘܘ ܦܪܝܫܐܝܬ ܫܒܬܐ ܐܚܪܝܬܐ ܕܨܘܡܐ ܕ50، ܒܬܪ ܚܕܒܫܒܐ ܕܐܘܫܥܢܐ، ܡܢ ܝܘܡܐ ܬܪܘܫܒܐ ܘܗܠ ܥܪܘܒܬܐ، ܩܕ ܝܘܡܐ ܕܫܒܬܐ، ܘܐܢ ܐܢܫ̈ܐ ܡܥܡܕܝ ܗܘܘ ܠܗܘܢ ܪܡܫܐ ܕܫܒܬܐ ܕܢܘܗܪܐ. ܝܥܢܝ ܫܒܬܐ ܐܚܪܝܬܐ، ܝܘܡܐ ܕܬܪܘܫܒܐ، ܩܕ ܟܐ ܡܠܦܝ ܗܘܘ ܠܗܘܢ، ܐܝܬ ܗܘܐ ܐܡܪܝ ܟܠ ܐܢܐ ܛܟܣ̈ܐ ܟܐ ܥܒܕܝ ܗܘܘ ܠܗܘܢ، ܐܝܢܐ ܗܠܐ ܠܐ ܡܥܡܕܝ ܗܘܘ ܠܗܘܢ. ܝܘܡܐܝܬ، ܝܘܡܐ ܡܢ ܬܪܘܫܒܐ ܗܠ ܥܪܘܒܬܐ، ܘܩܐ ܝܘܡܐ ܕܫܒܬܐ ܥܨܪܬܐ ܪܡܫܐ، ܝܥܢܝ مساء سبت النور، ܟܐ ܡܥܡܕܝ ܗܘܘ ܠܗܘܢ، ܩܡܘ؟ ܩܕ ܡܨܝ ܩܒܠܝ ܗܘܘ ܡܥܡܘܕܝܬܐ ܘܚܪܬܐ ܩܕ ܩܒܠܝ ܗܘܘ ܘܫܪܟܝ ܗܘܘ ܓܘ ܪܙܐ ܕܩܘܪܒܢܐ ܩܕܝܫܐ ܘܫܗܪܐ ܕܩܝܡܬܐ. ܣܒܒ ܕܠܐ ܡܥܡܘܕܝܬܐ ܠܐ ܡܨܝ ܥܒܪܝ ܗܘܘ ܓܘ ܥܐܕܐ ܕܩܝܡܬܐ. ܡܢܕܪܫ ܐܝܬܠܢ ܚܕ ܡܠܦܢܐ ܪܒܐ ܡܫܡܗܐ ܩܕ ܗܡܙܡ ܠܝ ܡܠܘܐܢ ܩܕܡܝܐ ܒܘܬ ܡܥܡܘܕܝܬܐ ܩܕ ܝܠܗ ܡܠܦܢܐ ܥܡܢܘܐܝܠ ܒܪ ܫܗܪܐ، ܡܢܝܚܐ ܝܠܗ ܩܘܪܒܐ ܕ980. ܐܝܡܢ ܕܦܩ ܠܗ ܒܝܘܟܘܢ ܡܘܚܒ̈ܝ ܐܗܐ ܦܘܫܩܐ ܝܢ تفسير، ܩܕ ܐܗܐ ܦܘܫܩܐ ܕܝܠܗ ܩܕ ܕܐܢܝ ܐܢܫ̈ܐ ܓܘܪ̈ܐ ܩܕ ܦܝܫܝ ܗܘܘ ܡܘܥܡܕܐ. ܗܠܒܬ ܐܗܐ ܡܠܦܢܐ ܥܡܢܘܐܝܠ ܒܪ ܫܗܪܐ ܗܡܙܘܡܐ ܝܠܗ ܗܘ ܡܢܕܝ ܕܟܐ ܗܘܐ ܗܘܐ ܒܥܕܢܐ ܕܝܗ ܩܘܪܒܐ ܕܕܪܐ ܕ10. ܕܐܟܝ ܐܢܫ̈ܐ ܓܘܪ̈ܐ ܩܕ ܐܬܝ ܗܘܘ ܠܥܡܕܐ، ܕܐܟܝ ܟܐ ܡܠܦܝ ܗܘܘ ܠܗ، ܡܘܕܝ ܟܐ ܥܒܕܝ ܗܘܘ. ܡܢܕܪܫ ܒܐܡܪܐ ܝܠܗ ܡܢܕܝ ܩܕܡܝܐ ܟܬܒܬܐ ܠܟܣ ܟܗܢܐ، ܘܠܐܟܐ ܡܢܕܪܫ ܒܐܡܪܐ ܝܠܗ ܥܪܒܐ، ܝܥܢܝ ܥܪܒܐ ܝܥܢܝ ܩܪܝ ܗܘܘ ܫܫܘܝܢܐ. ܐܝܬܠܢ ܬܠܬܐ ܫܡܢ̈ܐ: ܥܪܒܐ، كفيل، ܩܪܝܒܐ، ܫܫܘܝܢܐ. ܝܢ ܩܐ ܢܩܒܐ ܫܫܘܝܢܬܐ، ܩܪܝܒܬܐ. ܒܐܡܪܐ ܐܙܠ ܟܣ ܟܗܢܐ، ܘܟܗܢܐ ܩܕ ܟܬܒ ܗܘܐ ܠܗ ܫܡܗ ܓܘ ܕܐܢ ܕܘܪܬܐ ܕܐܗܐ كورس موعودين ܫܡܘܥ̈ܐ. ܚܪܬܐ ܒܬ ܡܫܪܝܐ ܗܘܐ ܐܗܐ ܥܕܢܐ ܕܡܥܡܘܕܝܬܐ ܘܥܕܢܐ ܕܡܓܪܘܣܬܐ ܓܘ ܬܘܠܡܕܐ، تلمذة المسيحية. ܥܡܢܘܐܝܠ ܒܪ ܫܗܪܐ ܚܕ ܡܢܕܝ ܒܐܡܪܐ ܝܠܗ ܩܕ ܐܗܐ ܥܕܢܐ ܝܗܘܐ 9 ܝܪ̈ܚܐ، ܝܗܘܐ ܬܠܬܐ ܥܩܡ̈ܐ، 9 ܝܪ̈ܚܐ ܡܢ ثلاثة مراحل، ܘܟܠ ܥܩܡܐ ܘܟܠ مرحلة ܝܗܘܐ 3 ܝܪ̈ܚܐ. ܗܠܒܬ ܐܗܐ ܡܕܒܘܩܐ ܝܠܗ 9 ܝܪ̈ܚܐ، ܡܕܒܘܩܐ ܝܠܗ ܡܢ ܝܠܐ ܩܕ ܝܠܗ ܓܘ ܟܣܐ ܕܝܡܗ، 3 ܝܪ̈ܚܐ، 3 ܝܪ̈ܚܐ، 3 ܝܪ̈ܚܐ. ܘܡܢ ܒܬܪ 9 ܝܪ̈ܚܐ، 270 ܝܘܡܢ̈ܐ، ܚܕ ܝܠܐ ܒܬ ܐܬܐ ܠܕܘܢܝܐ ܡܢ ܝܡܗ. ܩܐ ܒܘܬ ܗܕܟ ܩܕ ܒܐܡܪܐ ܝܘܚ ܡܥܡܘܕܝܬܐ ܩܕ ܝܠܗ ܝܡܐ ܬܪܝܢܝܬܐ، ܡܘܠܕܐ ܬܪܝܢܐ، ܩܐ ܒܘܬ ܗܕܟ ܡܕܒܘܩܐ ܝܠܗ ܐܢ 9 ܝܪ̈ܚܐ ܕܐܗܐ كورس ܡܢ 9 ܝܪ̈ܚܐ ܕܝܠܐ ܕܝܗܘܐ ܓܘ ܟܣܐ ܕܝܡܗ. ܚܪܬܐ ܥܡܢܘܐܝܠ ܒܪ ܫܗܪܐ، مرحلة ܩܕܡܝܐ، ܝܥܢܝ 3 ܝܪ̈ܚܐ، مرحلة الأولى، ܒܐܡܪܐ ܟܐ ܩܪܝ ܗܘܘ ܠܫܡܐ ܕܐܢ ܐܢܫ̈ܐ ܕܐܬܝ ܗܘܘ ܚܕ ܬܝܒܐ، تائب. مرحلة ܬܪܝ، ܝܥܢܝ ܟܐ ܩܪܝ ܗܘܘ ܠܗ ܡܬܪܬܝܢܐ، الموعودين. ܘالمرحلة ܕܬܠܬܐ، ܥܩܡܐ ܬܠܝܬܝܐ، ܟܐ ܩܪܝ ܗܘܘ ܠܗ ܫܡܘܥ̈ܐ، سامعون ܝܢ سامع، ܩܕ ܐܝ ܗܘܐ مرحلة ܐܚܪܝܬܐ. ܒܬܪ ܕܐܗܐ ܥܩܡܐ، مرحلة ܐܚܪܝܬܐ ܕܫܡܘܥ̈ܐ، ܟܐ ܡܥܡܕܝ ܗܘܘ ܠܗܘܢ. ܘܕܐܟܝ ܕܐܡܝܪܢ ܐܘܦ ܗܘ ܡܕܟܘܪܐ ܗܠܒܬ ܩܕ ܫܡܘܥ̈ܐ، ܩܕ ܝܗܘܐ ܢܛܪܬܐ ܕܬܪ̈ܥܢܐ، ܩܕ ܗܘ ܠܐ ܝܗܘܐ ܩܒܝܠܐ ܡܥܡܘܕܝܬܐ، ܓܪܓ ܦܠܛ ܗܘܐ ܗܠ ܐܕܝܐ ܩܕ ܝܠܗ ܓܘ ܪܙܐ ܕܝܢ. ܡܕ ܠܐ ܫܩܝܠܐ ܠܗ ܡܥܡܘܕܝܬܐ ܢܐܙܠ، ܗܘ ܕܠܐ ܫܩܝܠܐ ܡܥܡܘܕܝܬܐ ܐܙܠ. ܗܠ ܐܕܝܐ ܝܠܗ ܓܘ ܪܙܐ ܕܝܢ. ܗܠ ܐܕܝܐ ܟܐ ܐܡܪܚ ܠܗ ܩܕ ܗܘ ܒܪܢܫܐ ܕܠܐ ܝܠܗ ܩܒܝܠܐ ܥܡܕܐ ܓܪܓ ܐܙܠ. ܘܡܢܕܪܫ ܡܪܝ ܥܡܢܘܐܝܠ ܐܝܟ ܟܠ ܡܠܦܢ ܓܘ ܥܕܬܐ، ܩܕ ܗܡܙܘܡܐ ܝܠܗ ܓܘ ܕܐܢܝ مراحل، ܕܐܢܝ ܥܩܡ̈ܐ ܕܐܡܝܪܝ ܠܝ، ܗܘ ܐܢܫܐ ܕܒܥܐ ܥܡܕܐ، ܝܥܢܝ طالب العماد، ܓܪܓ ܦܝܫܝ ܗܘܘ ܡܠܦܐ ܘܓܪܓ ܝܠܦ ܗܘܐ ܕܘܓܡܐ، ܝܥܢܝ عقيدة، ܕܥܕܬܐ، ܟܬܒܐ ܩܕܝܫܐ، ܦܪܝܫܐܝܬ ܥܕܬܐ ܕܡܕܢܚܐ. ܡܢ ܣܒܒ ܒܥܝܬ ܥܡܕ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܪܓ ܝܕܥ ܡܘܕܝ ܝܠܗ ܗܝܡܢܘܬܐ، ܡܘܕܝ ܝܠܗ ܕܘܓܡܐ. ܘܚܪܬܐ ܐܝܡܢ ܕܦܐܫ ܗܘܐ ܥܡܝܕܐ، ܡܨܝ ܗܘܐ ܩܕ ܫܪܟܝ ܗܘܐ ܓܘ ܣܗܡܐ ܬܪܝ ܕܩܘܪܒܢܐ ܩܕܝܫܐ، ܩܕ ܝܠܗ ܩܘܕܫܐ، ܫܩܠܬܐ ܦܓܪܐ ܘܕܡܐ ܕܡܪܢ. ܡܢܕܪܫ، ܥܡܢܘܐܝܠ ܒܪ ܫܗܪܐ ܡܨܢ ܐܡܪܢ، ܟܠܗ ܡܠܦܢ̈ܐ ܕܥܕܬܐ ܡܙܒܘܛܐ ܝܠܗ ܠܕܐܗܐ ܡܢܕܝ ܩܕ ܦܪܝܫܐܝܬ ܥܕܢܐ ܕܨܘܡܐ ܪܒܐ، ܘܚܪܬܐ ܒܐܡܪܐ ܝܘܡܢ̈ܐ ܐܚܪ̈ܝܐ ܕܨܘܡܐ ܪܒܐ، ܨܘܡܐ ܕ50، ܡܢ ܝܘܡܐ ܕܬܪܘܫܒܐ ܗܠ ܝܘܡܐ ܕܥܪܘܒܬܐ، ܩܕ ܫܒܬܐ ܕܢܘܗܪܐ ܩܒܠܝ ܥܡܕܐ. ܗܕܝܐ ܦܛܪܝܪܟܐ ܡܢܕܪܫ ܡܪܝ ܝܫܘܥܝܗܒ ܕܐܪܒܥܐ ܪܒܝܥܝܐ، ܩܕ ܝܗܘܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ 1021، 1025، ܩܕ ܐܝܬܠܗ ܫܘܐܠ̈ܐ، ܐܝܬܠܗ ܒܘܩܪ̈ܐ ܘܓܘܘܒ̈ܐ، ܩܕ ܐܝܬܠܢ ܡܢ ܕܐܗܐ ܦܛܪܝܪܟܐ ܗܡܙܘܡܐ ܝܠܗ ܒܘܬ ܥܡܕܐ، ܘܗܡܙܘܡܐ ܝܠܗ ܒܘܬ ܕܐܗܐ ܐܩܡܐ مرحلة ܕܫܡܘܥܝܐ ܝܢ معمودية. ܒܩܘܪܐ ܝܠܗ ܐܗܐ ܦܛܪܝܪܟܐ، ܩܡܘ ܟܐ ܦܝܫܐ ܩܪܝܬܐ ܫܒܬܐ ܕܢܘܗܪܐ، ܝܥܢܝ ܫܒܬܐ ܕܐܡܪܚ ܠܗ ܓܘܪܬܐ، ܦܝܫܐ ܩܪܝܬܐ ܫܒܬܐ ܕܥܡܕܐ؟ ܐܦܢ ܠܝܬ ܐܘܦ ܚܕ ܒܕܐܗܐ ܙܒܢܐ ܟܐ ܩܒܠ ܥܡܕܐ ܒܝܗܝ. ܐܗܐ ܝܗܘܐ ܦܛܪܝܪܟܐ ܒܫܢܬܐ 1021، ܒܐܡܪܐ ܝܠܗ ܐܦܢ ܫܒܬܐ ܕܢܘܗܪܐ ܝܠܗ ܫܒܬܐ ܕܥܡܕܐ، ܘܒܐܡܪܐ ܗܕܝܐ ܠܝܬܢ ܐܢܫ̈ܐ ܩܕ ܩܒܠܝ ܥܡܕܐ، ܐܘܦ ܗܕܝܐ ܠܝܬܢ ܐܢܫ̈ܐ ܩܕ ܩܒܠܝ ܥܡܕܐ ܒܝܘܡ ܫܒܬܐ ܕܢܘܗܪܐ. ܘܐܝܬ ܠܝ ܗܝܒܝ ܩܕ ܐܗܐ عادة ܩܕ ܕܥܪܐ ܓܘ ܥܕܬܢ، ܩܕ ܐܢܫ̈ܐ ܩܕ ܒܥܝ ܩܕ ܡܥܡܕܝ ܠܗܘܢ ܝܠ̈ܐ ܒܫܒܬܐ ܕܢܘܗܪܐ، ܘܪܒܐ ܝܠܗ ܐܢܢܩܝܬܐ ܐܗܐ ܡܢܕܝ، ܝܠܗ ܡܢ ܚܕ ܡܢܕܝ ܥܡܘܩܐ ܓܘ تقليد ܕܝܢ. ܐܝܬ ܠܝ ܗܝܒܝ ܒܚܝܠܐ ܕܐܠܗܐ ܒܠܟܐ ܐܗܐ عادة ܡܢܕܪܫ ܫܪܝܐ، ܩܕ ܐܗܐ عادة ܐܢܫ̈ܐ ܫܒܬܐ ܕܢܘܗܪܐ ܡܥܡܕܝ، ܘܚܪܬܐ ܩܕ ܦܝܫܝ ܡܘܚܫܚܐ ܩܕ ܩܒܠܝ ܪܙܐ ܕܩܘܪܒܢܐ ܩܕܝܫܐ ܒܥܕܬ ܩܝܡܬܐ. ܚܪܬܐ ܗܡܙܘܡܐ ܝܠܗ ܦܛܪܝܪܟܐ ܡܪܝ ܝܫܘܥ ܒܐܡܪܐ، ܐܝܡܢ ܕܚܢܦ̈ܐ ܒܥܝ ܗܘܘ ܩܕ ܡܥܡܕܝ ܗܘܘ، ܕܐܟܝ ܕܐܡܪܢ ܚܪܝܫܐ ܠܐ ܝܗܘܐ ܥܡܕܐ، ܡܢ ܣܒܒ ܓܪܓ ܡܬܒܝ ܗܘܘ ܚܕ ܥܕܢܐ ܩܕ ܡܚܙܝ ܗܘܘ ܠܗܘܢ ܟܠܝܗܝ ܛܟܣܐ ܕܥܕܬܐ ܘܟܬܒܐ ܩܕܝܫܐ، ܘܡܢܕܪܫ ܕܐܟܝ ܕܐܡܪܢ ܡܠܦܢ̈ܐ ܕܝܢ ܟܠܝܗܝ ܘܦܛܪܝܪܟܐ ܡܪܝ ܝܫܘܥ ܪܒܝܥܐ ܡܙܒܘܛܐ ܝܠܗ ܩܕ ܡܢ ܫܒܬܐ ܐܚܪܝܬܐ، ܬܪܘܫܒܐ ܕܫܒܬܐ ܐܚܪܝܬܐ ܡܢ ܒܬܪ ܚܕܒܫܒܐ ܕܐܘܫܥܢܐ ܗܠ ܥܪܘܒܬܐ ܕܚܫ̈ܐ، ܟܐ ܡܗܕܪܝ ܗܘܘ ܠܗܘܢ ܩܕ ܫܒܬܐ ܕܢܘܗܪܐ ܩܒܠܝ ܗܘܘ ܡܥܡܘܕܝܬܐ. ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܗܠ ܐܟܐ ܡܛܝܐ ܝܘܚ ܚܘܬܡܐ ܩܐ ܐܕܝܘܡ ܕܐܢܝ ܡܠܘܐܐ ܕܝܢ. ܡܠܘܐܐ ܩܕܡܝܐ ܒܘܬ ܡܥܡܘܕܝܬܐ ܕܝܠ̈ܐ ܓܘ ܟܬܒܐ ܩܕܝܫܐ، ܘܬܪܝ ܒܘܬ ܡܥܡܘܕܝܬܐ ܕܐܢܫ̈ܐ ܓܘܪ̈ܐ ܠܒܠܚܝܢ، ܐܝܡܢ ܕܐܬܝ ܗܘܘ ܒܥܝ ܗܘܘ ܩܕ ܦܝܫܝ ܗܘܘ ܥܡܝܕܐ ܓܘ ܥܕܬܢ، ܡܘܕܝ ܓܪܓ ܥܒܕܝ ܗܘܘ، ܡܘܕܝ ܗܘܐ لازم ܩܕ ܡܠܦܝ ܗܘܘ ܠܗܘܢ، ܩܕ ܐܝܬ ܗܘܐ ܚܕ course، ܚܕ ܕܘܪܬܐ، تلمذة المسيحية، ܬܘܠܡܕܐ ܡܫܝܚܝܐ، ܘܚܪܬܐ ܟܐ ܝܗܒܝ ܗܘܘ ܠܗܘܢ ܥܡܕܐ. ܐܝܢܐ ܡܢ ܣܒܒ ܐܕܝܘܡ ܩܕ ܟܠܢ ܝܘܚ ܡܘܥܡܕܐ ܘܝܘܚ ܡܫܝܚܝ̈ܐ، ܘܠܝܬܢ ܐܬܝܐ ܚܢܦ̈ܐ ܩܕ ܥܒܪܝ ܓܘ ܥܡܕܐ، ܩܐ ܒܘܬ ܗܕܟ ܡܙܒܘܛܐ ܝܘܚ ܩܕ ܥܡܕܐ ܕܝܠ̈ܐ ܙܥܘܪ̈ܐ ܓܪܓ ܡܩܘܝܚ ܠܗ، ܘܪܒܐ ܐܙܠܐ ܩܕܡܐ، ܕܐܟܝ ܕܐܡܪܝ ܠܐ ܫܚܫܝܚܝ ܝܠܢ، ܘܠܐ ܐܬܐ ܒܠܒܠܐ ܓܘ ܬܚܡܢܝܬܢ. ܗܕܝܐ ܣܢܝ ܝܠܗ ܡܨܝܬܘܢ ܡܚܝܬܘܢ ܓܘ Google، ܘܥܡܕܐ ܝܥܢܝ ܚܕ ܡܠܘܐܐ، ܘܚܪܝܫܐ ܐܡܪܝܬܘܢ ܐܗܐ ܝܠܗ ܕܘܙ، ܘܟܠܗ ܥܕܬܐ ܕܡܕܢܚܐ ܚܣ ܠܝ ܝܠܗ ܓܘ ܚܠܛܐ. ܐܢܐ 2018 ܫܢ̈ܐ. ܕܐܟܝ ܕܐܡܪܝ ܝܠܗ ܡܢ ܟܬܒܐ ܩܕܝܫܐ، ܦܘܩܕܢܐ ܕܐܠܗܐ، ܦܘܩܕܢܐ ܕܡܪܢ، ܐܘܦ ܚܕ ܠܐ ܡܨܐ ܒܛܠ ܠܗ ܦܘܩܕܢܐ ܕܡܪܢ. ܐܝܬ ܚܕ ܡܢܕܝ ܩܕ ܠܐ ܡܨܐ ܦܐܫ ܡܒܛܠܐ ܓܘ ܟܠܗ ܗܝܡܢܘܬܐ ܕܡܫܝܚܐ، ܐܝܢܝ ܬܘ ܡܘܥܕܬܐ ܕܬܘܝܐ، ܟܬܒܐ ܩܕܝܫܐ، ܦܘܩܕܢܐ ܐܠܗܝܐ، ܦܘܩܕܢܐ ܕܡܪܢ. ܐܗܐ ܡܢܕܝ ܐܘܦ ܚܕ ܡܢܗ ܠܐ ܡܨܐ ܕܩܪ ܒܝܗ، ܐܘܦ ܚܕ ܡܢܗ ܠܐ ܡܨܐ ܫܚܠܦ ܠܗ. ܘܠܐ ܝܠܗ ܓܪܓ ܐܚܢܢ ܐܡܪܚ ܐܗܐ ܝܠܗ ܡܢ ܟܬܒܐ ܩܕܝܫܐ ܘܐܗܐ ܝܠܗ ܡܢ ܟܬܒܐ ܩܕܝܫܐ. ܘܐܢ ܡܢܕܝܢ̈ܐ ܕܐܡܝܪܝ ܠܝ ܒܘܬ ܥܡܕܐ ܕܟܬܒܐ ܩܕܝܫܐ، ܝܠܗ ܡܢ ܟܬܒܐ ܩܕܝܫܐ، ܐܘܦ ܚܕ ܠܐ ܡܨܐ ܐܡܪ ܠܐ ܝܢܐ ܡܢ ܟܬܒܐ ܩܕܝܫܐ. ܡܪܝܐ ܒܪܟ ܠܘܟܘܢ، ܚܡܐ ܠܘܟܘܢ، ܡܩܘܐ ܠܘܟܘܢ، ܘܐܝܬ ܠܝ ܗܝܒܝ ܦܪܝܫܐܝܬ ܩܐ ܡܠܦܢ̈ܐ ܘܡܠܦܢܝ̈ܬܐ ܕܝܘܠܦܢܐ ܡܫܝܚܝܐ، ܘܡܢܕܪܫ ܒܬ ܐܡܪܢܗ ܩܐ ܫܡܫ̈ܢ ܡܘܚܒ̈ܐ، ܩܕ ܪܒܐ ܗܘܝ ܒܠܕ ܒܛܟܣܐ ܕܥܕܬܢ، ܗܝܡܢܘܬܐ ܕܥܕܬܢ، ܡܢ ܣܒܒ ܫܡܫܘܬܐ ܓܘ ܥܕܬܐ ܕܡܕܢܚܐ ܪܒܐ ܐܝܬܠܗ ܫܘܦܐ. ܫܡܫܐ ܠܐ ܝܠܗ ܒܣ ܐܚܟܝ ܩܕ ܐܡܪ ܩܘܡ ܫܦܝܪ، ܐܠܐ ܓܘ ܡܠܦܢܘܬܐ ܕܥܕܬܐ ܫܡܫܐ ܐܝܬܠܗ دور، ܐܝܬܠܗ ܚܕ ܓܪܐ، ܐܘܦ ܓܘ ܡܠܦܢܘܬܐ ܕܥܕܬܐ، ܓܪܓ ܥܒܪ ܓܘ ܫܘܠܢܐ ܕܡܠܦܢܘܬܐ ܕܥܕܬܐ، ܡܟܪܙ، ܡܠܦ، ܡܗܕܐ، ܩܐ ܒܘܬ ܗܕܟ ܩܐ ܐܘܦ ܐܢܝ ܩܕ ܡܨܝ ܐܢܐ ܡܠܘܐ̈ܐ ܩܕ ܦܝܠܗܘܢ، ܐܦܢ ܝܗܘܐ ܪܚܩܐ، ܐܝܢܐ ܒܐܘܪܚܐ ܕFacebook ܡܨܝܐ ܝܘܚ ܡܛܚ، ܘܐܢܐ ܡܢܕܝܢ̈ܐ ܡܠܦܚ ܠܗܘܢ. ܕܐܟܝ ܕܐܡܪܢ ܐܚܢܢ، ܐܘܦ ܐܚܢܢ ܒܪܢܫܐ ܝܠܗ ܓܘ ܝܘܠܦܢܐ، ܐܘܦ ܚܕ ܡܢ ܟܣ ܕܝܡܗ ܠܐ ܝܠܗ ܝܠܝܦܐ، ܐܠܐ ܗܡܫܐ ܒܪܢܫܐ ܝܠܗ ܓܘ ܝܘܠܦܢܐ، ܘܚܕ ܡܢܕܝ ܠܐ ܡܢܫܚ، ܗܡܫܐ ܛܠܒܚ ܩܕ ܐܠܗܐ ܗܝܪܢ، ܩܕ ܡܨܚ ܡܠܦܚ، ܩܕ ܡܨܚ ܡܗܕܚ، ܩܕ ܡܨܚ ܚܒܪܐ ܕܐܠܗܐ ܡܡܛܝܚ ܠܗ، ܘܡܢܕܪܫ ܩܕ ܐܗܐ ܥܕܬܢ ܩܕ ܡܠܦܢܘܬܗ ܡܩܘܝܚ ܠܗ، ܩܕ ܗܘ ܡܢܕܝ ܕܝܗܘܐ ܩܒܝܠܐ ܡܢ ܐܒܗ̈ܬܢ ܡܡܛܚ ܠܗ ܩܕ ܐܢܝ ܕܐܬܝ ܡܒܬܪ ܡܢܢ. ܡܪܝܐ ܒܪܟ ܠܘܟܘܢ ܘܚܡܐ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ.